ܒܫܝܢܐ ܐܬܝܬܘܢ ܡܝܢܐ ܠܘܬ ܕܓܘܡܐ. ܒܫܝܢܐ ܐܬܬ ܚܒܪܐ ܐܘܓܝܢ ܩܘܪܕ ܕܘ ܚܘܕܪܐ ܐܬܘܪܝܐ ܕܝܬܒܘܪܝ، ܡܝܙܒܢܐ ܝܪܝܟܐ ܠܬܐ ܕܠܪܟܝܢ، ܘܐܘܓܝܢ ܚܒܪܐ ܟܬܝܒܐ ܝܕܝܥܐ ܗܪܟܐ ܒܝܬܒܘܪܝ، ܡܫܦܥܢܐ ܙܒܢܐ ܗܪܟܐ ܒܝܬܒܘܪܝ، ܕܗܘܐ ܠܗ ܬܥܒܐ ܒܚܘܕܪܐ ܐܬܘܪܝܐ ܗܪܟܐ ܕܝܬܒܘܪܝ ܒܢ ܫܢ̈ܐ ܕܬܡܢܝ̈ܬ، 85 ܫܢ̈ܐ ܗܪܟܐ. ܦܐ ܐܘܓܝܢ ܐܬܝܐ ܢܘܟܪܝܐ ܥܠܝܢܐ، ܐܬܝ ܠܘ ܒܝܬܐ ܕܝܠܗ. ܬܘܕܝ. ܒܫܝܢܐ ܐܬܬ. ܗܕܡ̈ܐ ܡܝܩܪ̈ܐ، ܐܕܝܐ ܡܓܕܘܝܐ ܬܘܪܓܡܐ ܐܠ ܬܪܝ ܟܬܒ̈ܐ ܕܘ ܐܘܓܝܢ ܕܡܛܩ ܠܗ. ܡܦܬܟܪ ܠܝ ܩܕ ܠܐ ܟܡܪܚܝܢܐ غلبة، ܐܘ ܬܘܪܓܡܐ ܕܟܬܠܝ ܨܘܪ̈ܘܬܐ PowerPoint ܟܡܚܘܝܢܐ ܘܟܫܘܪܚܢܐ ܩܝܘ ܟܡܝܢܐ ܐܘ ܚܒܪܐ ܕܣܘܪܝܝܐ ܟܡܬܪܓܡܝܢܐ ܠܗ ܠܐܣܝܪܝܪ ܒܘ ܠܫܢܐ ܣܘܝܕܝܐ ܘܐܣܝܪܝܢ ܒܘ ܠܫܢܐ ܐܚܪܢܐ، ܘܐܓܘ ܢܣܐ ܡܘܩܥ ܘܫܥܘܬܐ ܡܐܝܟܐ ܐܬܢ، ܐܝܟܐ ܐܝ ܕܪܒܐ ܡܣܬܥܡܠܝ ܒܘ ܙܘܥܐ ܐܘܡܬܢܝܐ، ܘܒܬܪ ܐܝܢܐ ܪ̈ܫܢܐ ܥܕܬܢܝ̈ܐ ܐܘ ܡܕܒܪ̈ܢܐ ܕܝܕܢ ܡܫܬܥܠ ܠܗ ܕܘܪܐ ܒܦܠܝܓܘܬܐ ܕܐܕܝܐ ܡܐ ܟܝܬ ܦܠܝܓܘܬܐ ܒܝܢ ܕܘ ܥܡܐ ܕܝܕܢ، ܦܠܝܓܘܬܐ ܥܠܘܫܡܐ، ܒܘ ܣܘܝܕܝܐ ܟܡܠܢ namnkonflikt، ܗܝܢܐ ܪ̈ܫܢܐ ܡܐ ܕܝܕܢ ܡܣܬܥܠ ܠܗ ܕܘܪܐ ܒܘ ܡܝܕܢܐ ܐܝ ܕܪܒܐ ܡܫܟܠ. ܘܒܬܪ ܟܕ ܡܠܠ ܘܨܠܢ ܒܚܪܝܬܐ ܡܢ ܡܚܠܨܠܢ ܗܢܐ، ܩܕ ܡܫܓܘܠܝܢܐ ܫܡܐ ܡܘܕܥܢܘܬܐ، information، ܥܠ ܐܘ ܦܪܣ ܚܙܘܐ ܘܬܠܒܙܝܘܢ ܕܟܒܥܝܢܐ ܦܬܚܝܢܐ ܐܣܝܪܝܐ TV ܫܡܗ. ܘܒܬܪ ܒܚܪܝܬܐ ܟܢܐ ܐ ܟܬܒܐ ܒܬܫܡܫܬܬܟܘܢ. ܡܩܡ ܥܕܐ ܒܟܡܐ ܫܢ̈ܐ، ܐܬܝ ܠܝ ܫܘܐܠܐ ܡܝ ܥܠܝܡܐ ܡܘ ܚܘܕܪܐ ܡܪܟܐ ܢܝܢܘ ܪܓܪܣ، ܠܘ email ܕܝ ܕܘ ܪܕܝܘ، ܟܐܡܪ ܐܚܢܐ ܒܘ ܣܘܝܕܝ ܟܡܝܢܐ ܐܣܝܪܝܪ، ܒܣ ܒܘ ܠܫܢܐ ܕܝܕܢ ܕܡܝܢܐ ܐܬܘܪܝܐ ܘܠܐ ܣܘܪܝܝܐ، ܐܝܢܐ ܡܢܗ ܛܘܝܐ ܡܢ ܦܪܫܘܢܐ ܟܝܬ ܒܝܢܬܝܗܝ، ܟܒܥܢܐ ܕܡܬܠܝ ܟܝܟܐ ܕܘܕܥܢܐ ܡܢ ܡܣܬܥܡܠܝܢܐ. ܟܬܒܠܝ ܠܗ ܠܘ ܢܝܢܘ ܐܡܪܢܐ ܐܝܢܐ ܩܕ ܒܘ ܠܫܢܐ ܕܝܕܢ ܕܡܬ ܣܘܪܝܝܐ ܟܕ ܟܡܬ ܐܬܘܪܝܐ، ܦܪܫܘܢܐ ܠܝܬܐ، ܘܒܫܘܒܗܪܐ ܟܝܒܘܟ ܕܡܬ ܐܢܐ ܣܘܪܝܝܐ ܢܐ، ܠܐ ܟܠܙܡ ܕܡܬ ܐܚܢܐ ܐܬܘܪܝܐ ܢܐ ܠܬܢܐ ܣܘܪܝܝܐ ܥܠ ܐܘ ܚܒܪܐ ܥܝܢܝܐ. ܒܣ ܒܘ ܣܘܝܕܝܐ ܟܡܝܢܐ ܐܣܝܪܝܪ. ܘܡܘܚܐ ܡܚܬܠܢ ܐܝ ܬܡܐ ܐܕܝܘܡܐ ܗܠ ܐܣܝܪܝܪ ܟܘܐ ܣܘܪܝܝܐ ܟܡܬܪܓܡ ܟܕ ܐܣܝܪܝܪ، ܐܝܠܢ ܠܝܬܐ ܟܫܠܐ، ܠܝܬܐ شك ܥܠ ܡܝܕܢܐ، ܒܣ ܒܝܢ ܕܘ ܥܡܐ ܕܝܕܢ ܐܕܝܘܡܐ ܟܝܬ ܡܢܘܬܐ ܕܠܐ ܟܡܩܒܠܐ ܚܒܪܐ ܕܐܣܝܪܝܪ. ܐܝܕܐ ܗܘܝ ܣܘܪܝܢܪ ܘܥܕܐ ܟܢܐ ܟܙܢ ܠܐܪܡܝܪ، ܐܪܡܝܪ ܡܝ ܕܪܒܐ ܕܣܘܪܝܢܪ ܘغير ܫܡܢ̈ܐ. ܘܟܝܬ ܡܝ ܕܚܪܢܣܬܐ، ܐܝ ܟܬܒܬܐ ܐܬܐ ܫܥܬܬܐ ܥܡ ܦܘܚܐ ܣܝܡܘܩܝܐ، ܟܕ ܡܠܝܠܟܘ ܐܓܘܢܐ ܣܝܡܘܩܝܐ ܘܫܥܘܬܐ ܡܐܝܟܐ ܐܬܢ ܐܝ ܕܪܒܐ ܡܣܬܥܡܠܝ ܒܘ ܡܟܬܒ ܙܒܢܐ ܕ100 ܫܢ̈ܐ ܚܪ̈ܝܐ. ܕܘܬܝܢܐ ܠܘܫܡܐ ܕܐܣܝܪܝܪ، ܕܣܘܪܝܝܐ ܕܝܕܢ ܐܘ ܣܘܪܝܝܐ ܕܡܬܪܓܡ ܠܐܣܝܪܝܢ ܒܘ ܠܫܢܐ ܐܢܓܠܝܫܝܐ، ܗܘܝ ܠܗ ܚܕܪ 100 ܫܢ̈ܐ ܕܢܦܝܩܝܢܐ ܠܓܠܘܬܐ، ܡܬܪܓܡܐ ܠܐ ܝܠܝܦܐ ܕܝܕܢ ܠܐ ܡܠܦܢܐ ܕܝܕܢ، ܢܥܘܡ ܦܐܝܩ، ܗܬܐ ܡܓܠܬܐ ܕܝܗ، ܡܓܠܬܐ ܕܒܝܬ ܢܗܪܝܢ 1916 ܡܦܩܘܠܐ، ܗܢܘ ܢܘܣܚܐ ܕ10. ܟܬܠܗ ܟܬܒܬܐ ܟܐܡܪ ܣܘܪܝܝܐ ܐܘ ܣܘܪܝܐ. ܝܥܢܝ ܕܡܝܢܐ ܪܘܚܢܐ ܣܘܪܝܐ ܘܠܐ ܣܘܪܝܝܐ ܒܘ ܠܫܢܐ ܕܝܕܢ. ܒܘ ܐܢܓܠܝܫܝܐ Assyrian ܟܐܡܪ، ܗܢܘ ܠܝܬ شك، ܝܥܢܝ ܠܝܬܐ اشتغالية ܥܠܗ ܒܙܪ، ܒܣ ܒܘ ܠܫܢܐ ܕܝܕܢ ܡܢ ܕܡܝܢܐ ܣܘܪܝܝܐ ܘܠܐ ܣܘܪܝܐ. ܟܟܬܒ ܟܕ ܟܚܙܝܬܘ ܚܕ ܟܘܕܥ، ܟܟܬܒ ܒܢ ܐܬܘܬܐ ܡܕܢܚܝܬܐ، ܐܝܢܐ ܩܕ ܟܬܒܐ ܒܘ ܠܫܢܐ ܣܘܪܝܝܐ. ܐܝܢܐ ܩܕ ܟܬܒܐ ܒܘ ܬܘܪܟܝܐ، ܒܘ ܥܪܒܝܐ، ܟܬܒܐ ܐܘ ܣܪܛܐ ܗܢܘ، ܗܬܐ ܠܬܝ ܟܬܒܬܐ ܕܝܗ. ܗܬܐ ܕܝܗ ܟܬܒܐ ܒܘ ܣܪܛܐ ܥܪܒܝܐ ܘܬܘܪܟܝܐ ܓܪܫܘܢܝ ܡܝ ܕܪܒܐ ܕܡܣܬܥܡܠ ܐܬܘܬܐ ܥܪܒܝ ܠܘ ܬܘܪܟܝܐ، ܡܚܬܘܐ ܐܘ ܣܘܪܝܝܐ. ܟܐܡܪ ܗܪܟܐ ܐܘ ܡܝܕܐ ܕܟܒܥ ܕܐܡܪ ܟܐܡܪ ܐܚܢܐ ܫܦܝܪ ܝܘ ܐܝܢܐ ܩܕ ܕܡܝܢܐ ܣܘܪܝܝܐ ܬܪܬܝ ܝܘܬܬ ܟܡܚܫܘܝܢܐ ܡܓܠܛܝܢܐ ܥܡ ܣܘܪܝܐ. ܐܝܢܐ ܩܕ ܕܡܝܢܐ ܣܘܪܝܐ ܒܚܕܐ ܝܘܬ ܟܡܓܠܛܝܢܐ ܥܡ ܐܝ ܡܕܝܢܬܐ ܕܨܘܪ. ܠܫܢ ܬܘܚܐ ܟܐܡܪ ܐܢܐ ܟܡܝܬܪܢܐ، ܟܡܦܕܢܐ، ܟܕ ܟܘܒܐ ܬܪܝ، ܫܡܐ ܕܬܪܝ ܟܬܘܝܐ ܐܚܪܢܣܬܐ ܕܡܓܠܬܐ ܕܐܝܙܓܕܐ ܘܡܫܚܕܢܐ، ܗܢܝ ܡܕܢܚܝܐ ܘܝܢܐ ܒܫܝܟܓܘ ܢܦܩܝ ܗܘܘ، ܟܐܡܪ ܐܢܐ ܟܡܦܕܢܐ ܕܡܚܬܝܢܐ ܐܠܦ ܒܩܡܝܬܐ، ܝܥܢܝ ܕܡܝܢܐ ܐܣܘܪܝܝܐ، ܒܘ ܠܫܢܐ ܕܝܕܢܣܬܐ، ܒܣ ܐܝ ܐܠܦ ܠܐ ܟܡܩܪܝܐ، ܝܥܢܝ ܐܘ ܡܝܕܐ ܕܟܐܡܪ ܗܘܚܐ ܘܒܥܘܬܘܐ، ܬܘܝܐ ܐܠܦ ܘܚܛܘܛܐ ܬܚܬܐ، ܣܘܪܝܝܐ حتى ܒܐܠܦ ܟܬܒܠܗ ܠܐ ܒܣ ܒܠܫܢܐ ܐܢܓܠܝܫܝܐ، ܟܐܡܪ ܣܬܐ ܗܢܐ ܝܬܝܪ ܠܗ ܚܝܡ ܠܫܢܐ ܕܐܢܓܠܝܙ، ܗܢܐ ܟܡܛܒܩ ܙܕ ܥܠ ܐܘ ܚܒܪܐ ܕܐܢܓܠܝܫܝܐ. ܐܡܐ ܝܠܗ ܕܢܥܘܡ ܦܐܝܩ ܢܐ 1916 ܟܬܢ ܚܕܪ 100 ܫܢ̈ܐ. ܒܓܠܒܐ ܕܟܘܬܐ ܐܚܪܢܐ ܡܣܬܥܡܠ ܗܘܐ ܐܘ ܫܡܐ ܕܣܘܪܝܝܐ ܕܝܕܢ، سرياني، ܒܘ عربي ܒܘ تركي، ܐܝܢܐ ܩܕ ܠܐ ܪܒܐ ܡܬܪܓܡܝܐ ܠܗ، ܐܡܝ ܗܘܐ Assyrian، ܐܘ ܒܘ ܠܫܢܐ ܐܣܦܢܝܐ Asiria. ܗܢܘ فريد نزهة ܝܘ، ܟܐܬܘ ܓܠܝܘܢܪܐ ܡܕܝܕܢ ܗܘܐ، ܡܗܓܪ ܠܗ ܐܝ ܫܢܬܐ ܕ11 ܡܝܩܡ ܥܘܕ ܒ100 ܫܢ̈ܐ، ܥܘܡܪܗ 17 ܫܢ̈ܐ، ܡܓܠܘܐ ܠܗ ܠܘ ܐܬܪܐ ܕܐܪܓܢܬܝܢ. فريد نزهة ܐܘ ܚܒܪܢܐ ܕܐܝ ܫܢܬܐ ܕܐܢ 34 ܡܘܦܩܗ ܡܓܠܬܐ ܐܫܡܗ ܚܕܢܝܘܬܐ ܣܘܪܝܝܬܐ. ܒܘ عربي الجامعة السريانية، ܝܥܢܝ ܣܘܪܝܝܬܐ سريانية. ܒܣ ܒܘ ܠܫܢܐ ܐܣܦܢܝܐ ܟܐܡܪ Asociación Asiria. ܠܐ ܐܡܪܗ Siria. ܕܐܡܝ Siria، ܟܬܒ ܝܥܢܝ ܠܣܘܪܝܐ، ܠܘ ܐܬܪܐ ܕܣܘܪܝܐ. ܠܫܢ ܬܘܟܐ ܒܠ ܠܫܢܐ ܢܘܟܪܝܐ، Assyrian ܘ Asiria ܗܘܐ. ܡܠܦܢܐ ܐܒܪܗܡ ܓܒܪܝܐܝܠ ܨܘܡܐ ܟܬܒ ܠܗ ܫܝܫܠܬܐ ܕܟܬܒ̈ܐ ܐܫܡܗ ܡܪܕܘܬܐ ܕܣܘܪܝܝܐ، ܗܢܘ ܟܘܬܐ ܒܕܢܝ ܓܠܒܐ ܥܠܘܝ. ܟܬܒ ܠܗ ܫܝܫܠܬܐ ܕܟܬܒ̈ܐ ܐܫܡܗ ܡܪܕܘܬܐ ܕܣܘܪܝܝܐ، ܒܘ ܠܫܢܐ ܐܣܦܢܝܐ ܟܘܬܒ Os Asirios، Histórica dos Asirios. ܠܝܬ Sírios. ܒܬܘܪܟܝܐ، ܐܘ ܚܒܪܐ ܕسرياني ܬܪܓܡܝ ܠܗ ܒܘ ܠܫܢܐ ܐܢܓܠܝܫܝܐ Assyrian، ܗܘܠ ܠܫܩܕ. ܒܐܢ 1840 ܡܥܡܪܗ ܥܕܬܐ ܒܬܪܠܒܫܝ، ܐܫܡܗ Old Assyrian Church، ܒܘ ܬܘܪܟܝ Kadim Süryani Kilisesi ܐܘ Süryani Kadim Kilisesi، ܘ قديم سرياني ܡܬܪܓܡܗ Old Assyrian Church. ܗܬܐ Veksel belgesi ܝܘ، nikah belgesi ܟܡܝ ܠܗ ܒܘ ܬܘܪܟܝ، ܕܘ ܓܘܪܐ ܝܥܢܝ، ܬܫܪܪܐ ܕܘ ܓܘܪܐ ܝܘ، ܟܘܡܐ ܕܚܡܝ ܕܘܠܗ ܐܝ ܫܢܬܐ ܕ79، 1979، ܟܐ ܟܘܬܒ Süryani Kadim Kilisesi، Old Assyrian Church. ܒܘ ܠܫܢܐ ܬܘܪܟܝܐ، ܐܝܢܐ ܩܕ ܟܐ ܢܦܩܝ ܟܡܝ Assyrian. ܒܘ Google، ܒܟܠ ܕܘܟܬܐ ܐܝܟܐ ܕܡܘܚܬܘܐ سرياني ܡܬܪܓܡܐ ܝܠܗ Assyrian، ܗܘܠ ܠܫܩܕ. ܐܫܩܕ ܢܦܩ ܚܡܢܝ ܕܝܕܢ ܐܗܐ ܥܨܘܨܐ، ܐܗܐ ܦܢܛܝܩܝܐ، ܕܟܬܢܐ ܓܠܒܐ ܚܢܦܐ ܡܩܒܠ ܕܘ ܫܡܐ ܕAssyrian، ܫܒܐ ܚܢܐ ܒܐܠܡܢܝܐ، ܟܬܒ ܠܗ ܠܡܓܠܐ ܕܬܘܪܟܝܐ ܘܠܠܝܬܪܬܐ ܘܠܡܟܬܒܐ ܕܛܝܒܬܐ، ܐܚܢܐ ܠܐ ܟܐ ܡܩܒܠܝܢܐ ܩܝ ܟܡܝܬܘ ܚܒܪܐ ܕAssyrian، Syriac ܟܡܝܬܘ ܡܠܐ، ܟܝܬ Syriac، ܓܠܒܐ ܡܢܗ ܡܚܠܦܐ ܥܕܘ ܟܡܝ Syriac. ܒܩܡܫܠܘ، ܡܠܦܢܐ ܝܘܚܢܢ ܩܫܝܫܐ ܗܢܝ ܒ50ܝܬ̈ܐ ܘܒ60ܝܬ̈ܐ ܡܦܩܝ ܗܘܐ ܡܓܠܬܐ ܐܫܡܗ ܡܕܪܫܬܐ ܣܘܪܝܝܬܐ، ܒܘ ܐܢܓܠܝܙܝ ܐܡܝ Assyrian School. ܕܝܣܐ ܚܒܪܐ ܣܘܪܝܝܐ، Assyrian ܐܡܝ ܠܗ. ܠܘܕܐ ܐܬܝܢܐ ܠܓܘܢܐ ܘܠܘ ܠܣܝܡܒܘܠܐ ܕܡܣܬܥܡܠܝ ܗܘܐ ܐܘ ܥܡܐ ܕܝܕܢ، ܗܢܐ ܐܘ ܬܘܪܐ ܓܦܘܢܝܐ، ܟܕ ܟܚܘܙܝܬܘ ܒܠܟܐ ܠܐ ܟܡܚܝܬܘ ܐܓܐ ܦܝܕܐ ܫܥܘܬܐ ܝܢܐ ܘܓܘܫܡܐ ܕܝܗ ܣܝܡܘܩܐ ܝܘ. ܗܢܐ ܬܪܟܣܬܐ ܕܚܙܐ ܠܝ، ܕܟܝܬܘ ܗܪܟܐ ܥܠ ܐܘ ܣܝܡܘܠܐ ܕܝܕܢ، ܗܘ ܣܬܐ ܗܘ ܚܕ ܟܘܫܘܒܐ ܟܝܟܐ ܫܥܘܬܐ ܣܝܡܘܩܐ. ܗܢܐ ܐܘ ܪܡܙܐ ܛܥܢܝ ܗܘܐ ܠܗ ܐܗܐ ܥܣܟܪ ܕܘ ܥܡܐ ܕܝܕܢ ܒܓܙܪܬܐ ܒܬܠܝܬܝܢܝܬ̈ܐ، ܐܝܢܐ ܩܕ ܟܬܘܐ فرنسا ܬܡܐ، ܥܠܝܐ ܐܚܝܐ ܕܘ ܟܟܬܬܐ ܟܠܗ ܟܬܘܐ ܐܘ ܪܡܙܢܐ. ܬܘܪܐ ܓܦܘܢܝܐ، ܫܥܘܬܐ ܘܣܝܡܘܩܐ. ܐܡܝ ܠܗ بطليون ܐܫܘܪ ܟܠܕܘ، Assyro-Chaldéen ܒܘ ܦܪܢܣܝ، ܒܘ ܣܘܝܕܝ ܟܘ franska Främlingslegionen، åttonde Främlingslegionen، ܗܢܐ ܐܘ بطليون ܕܐܫܘܪ ܟܠܕܘ ܗܘܐ، ܘܣܝܡܒܘܠܬܐ، ܬܘܪܐ ܓܦܘܢܝܐ، ܫܥܘܬܐ ܘܣܝܡܘܩܐ. ܐܬܝ ܝܘܡܐ ܐܝ ܐܘܡܬܢܝܘܬܐ ܥܪܒܝܬܐ، ܐܢܐ عرب ܩܫܢ، ܣܡܗ ܐܘܡܬܐ ܥܪܒܝܬܐ، ܠܐ ܟܐ ܡܩܒܠܝ ܐܘ ܥܡܐ ܕܝܕܢ ܕܗܘܐ ܠܗ ܐܣܝܪܘܬܐ ܥܡ ܫܪ̈ܫܐ ܐܬܘܪ̈ܝܐ، ܥܠ ܕܟܐ ܚܫܒܝ ܠܗ ܟܕ ܦܠܝܓܘܬܐ ܗܬܐ، ܐܝܢܐ ܩܠܝܐ ܕܝܕܢ ܠܘ ܡܓܠܗ ܡܣܬܥܡܠܝ ܐܘ ܬܘܪܐ ܘܐܗܐ ܣܝܡܒܘܠܐ ܥܬܝܩܐ ܕܟܐ ܡܨܪܝ ܐܘ مكتب ܙܒܢܐ ܕܝܕܢ ܠܝ ܐܬܘܪܝܬܐ، ܠܢܒܘܬܐ ܕܝܕܢ ܩܡܘܝܐ، ܫܪܐ ܠܗ ܡܣܬܥܡܠܝ ܐܓ ܓܘܢܐ ܒܣ ܐܘ ܫܥܘܬܐ ܘܣܝܡܘܩܐ. ܒܬܪ ܐܬܝ ܙܒܢܐ حتى ܐܓ ܓܘܢܐ ܠܐ ܩܕܪܝ ܗܘܐ ܡܣܬܥܡܠܢ ܗܘܐ، ܒܘ ܙܡܪܐ ܐܡܝ ܗܘܐ: ܗܐ ܒܒܐ ܕܚܩܠܐ ܫܥܝܬܝ ܘܣܡܝܩܝ. ܒܐܝ ܙܡܪܬܐ ܕܟܐ ܐܡܪ ܬܕܘ عابرين ܟܕ ܡܬܠܐ. ܐܡܐ ܕܢ ܚܘܣܬܐ ܟܐ ܙܡܪܝ ܟܐ ܐܡܪ ܣܡܩܐ ܙܪܕܐ ܘܣܪܒܠܐ. ܘܣܪܒܠܐ ܗܢܐ ܐܘ ܙܪܩܘܡܐ حتى ܓܘܝܐ ܐܢ ܢܗܪܐ. ܗܢܝ ܐܝ ܣܪܛܬܐ ܕܐܒܘ ܕܘܩܐ ܕܘ سكاوت ܟܘܪ ܘܟܫܦ ܕܚܠܒ ܝܘ، ܐܒܘ ܕܘܩܐ ܣܘܪܝܝܐ ܫܡܝܐ، ܥܠ ܨܕܪܝܗ ܟܐ ܟܝܬܘ ܐܘ ܬܘܪܐ، ܟܐ ܟܘܬܒ ܬܚܬܗ ܡܢܗܪܢܘܬܐ ܣܘܪܝܝܬܐ، ܘܬܘܪܐ ܓܦܘܢܝܐ. ܗܢܘ ܪܫܢܬܗ ܚܙܩܝܐܝܠ ܬܘܪܘܣ، ܗܬܐ ܐܝ ܣܪܛܐ ܕܟܬܝܘ ܚܘܟܬܐ ܥܠ ܨܕܪܗ، ܗܬܐ ܝܘ، ܗܘܟܐ ܟܘܝܘ، ܡܢܗܪܢܘܬܐ ܣܘܪܝܝܬܐ ܘܬܘܪܐ ܓܦܘܢܝܐ. ܗܬܐ ܣܬܐ ܐܒܘ ܕܘܩܐ ܕܚܠܒ ܝܢܐ، ܐܝܘܬܬܗ ܘܒܢܪܕܬܗ، ܬܘܪܐ ܓܦܘܢܝܐ، ܫܥܘܬܐ ܘܣܝܡܘܩܐ. ܒܚܠܒ ܘܒܠܒܢܢ ܥܝܢܝ ܡܕܐ. ܐܝ ܣܪܛܬܐ ܡܨܘܪܐ ܠܗ ܠܘ ܚܙܩܝܐܝܠ ܬܘܪܘܣ ܕܡܚܘܐ ܠܢ ܐܘ ܪܫܢܐ ܕܐܒܘ ܕܘܩܐ ܕܚܠܒ، ܡܨܘܪܐ ܠܗ ܦܪܝܣܐ ܐܝ ܫܢܬܐ ܕ1961 ܒܩܡܫܠܘ ܒܦܪܣܐ، ܨܘܪܐ ܠܗ ܟܕ ܢܝܫܐ ܠܘ ܚܘܕܪܐ ܕالرافدين. ܦܬܚ ܗܘܐ ܠܗ ܚܘܕܪܐ ܕܒܝܬ ܢܗܪܝܢ ܒܓܙܪܬܐ ܒܩܡܫܠܘ، ܐܘ ܥܡܐ ܕܝܕܢ ܠܐ ܡܓܪܝ ܕܐܡܝ ܒܝܬ ܢܗܪܝܢ ܘܒܠܝܢ ܢܗܪܝܢ، ܐܡܪܗ الرافدين. رافدين ܝܥܢܝ ܬܪܝ ܢܗܪ̈ܐ ܕܡܠܚܝ ܥܡ ܚܕܘܕܐ. ܗܢܘ ܐܘ ܪܡܙܬܐ ܝܘ، ܐܫܘܪ ܫܥܘܬܐ ܣܝܡܘܩܐ. ܟܘܬܒܐ ܬܡܐ ܚܙܩܝܐܝܠ ܬܘܪܘܣ ܒܘ ܠܫܢܐ ܥܪܒܝܐ. ܝܥܢܝ، ܐܘ ܡܕ ܟܒܥܢ ܕܐܡܪܢ ܟܘܢ ܐܘ ܪܡܙܐ ܐܬܘܪܝܐ ܥܬܝܩܐ، ܥܡ ܐܓ ܓܘܢܐ ܣܝܡܘܩܐ ܫܥܘܬܐ، ܡܣܬܥܡܠܝ ܟܕ ܪܡܙܐ ܐܘܡܬܢܝܐ ܒܝܢܬܝܢܐ. ܐܝ ܣܪ̈ܛܬܐ ܓܪܝܫܐ ܠܝ ܒܘ ܕܘܟܪܢܐ ܕܢܥܘܡ ܦܐܝܩ 1976. ܢܐ ܩܐ ܩܡܝܬܐ ܕܣܡܠܢ ܕܘܟܪܢܐ ܕܢܥܘܡ ܦܐܝܩ ܒܝ ܓܠܘܬܐ. ܐܚܢܐ ܒܘ ܣܘܝܕ ܒܘ ܢܘܩܘܨܐ، ܒܬ ܟܘܬ ܚܪܢܐ ܣܬܫ ܠܣܡܠܗ. ܗܪܟܐ ܦܘܠܟܣܘܬ ܣܘܕܪܬܠܝܐ ܗܘܐ، ܐܝ ܓܘ ܕܘ ܚܘܕܪܐ ܕܣܘܕܪܬܠܝܐ، ܟܪܩܕܐ ܒܓܝܐ ܐܓܘܠܬܐ ܫܥܘܬܐ ܣܝܡܘܩܐ، ܝܥܢܝ ܐܓ ܓܘܢܐ ܐܘܡܬܢܝܐ ܗܘܠܝ ܢܩܝܐ ܫܥܘܬܐ ܣܝܡܘܩܐ ܝܢܐ. ܐܬܟܬܬܘ ܗܪܟܐ ܒܠܟܐ ܟܝܬܢ ܟܘܕܥܝ ܗܬܐ ܐܠܝܙܒܬ ܚܦܘܝܐ، ܗܬܐ ܐܝ ܣܕܐ ܐܝ ܒܪܬܐ ܕܘ ܒܪ ܚܡܝܕܝܐ، ܗܬܐ ܐܝ ܚܘܬܐ ܕܪܣܢ ܐܪܣܢܝ ܣܡܝܪܝܐ، ܗܢܝ ܠܐ ܟܘܕܥܢܐ ܬܪܬܢܝ ܥܠܝܡܬܐ ܟܘܕܥܢܐ ܒܣ ܫܡܝܗ ܬܡ ܒܡܡܐ ܠܐ ܟܘܕܥܢܐ. ܥܝܢܝ ܡܕܐ ܓܘ ܕܘ ܦܘܬܒܘܠ ܕܐܣܝܪܝܣܟܐ، ܥܝܢܝ ܫܬܐ ܕ76 ܠܒܫܐ ܗܘܐ ܫܥܘܬܐ ܣܝܡܘܩܐ. ܗܢܘ ܗܪܟܐ ܟܝܬܘ ܡܘܠܪ ܘܟܝܬܘ ܡܡܫܬܥܢܐ ܕܝܥܐ ܒܝܢܬܝܗ. ܕ76، ܒ79 ܐܘ ܚܘܝܕܐ ܐܬܘܪܝܐ ܕܐܠܡܢܝܐ، ܐܘ ܣܝܡܒܘܠܝ ܕܣܡܠܗ ܗܢܘ، ܕܝܣܐ ܐܫܘܪ، ܝܘܬܐ ܒܓܘܗ ܐܓ ܓܘܢܐ ܫܥܘܬܐ ܣܝܡܘܩܐ. ܗܢܘ 79. ܡܩܡ ܥܕܐ ܒܘܟܡܘܫܢܐ ܐܝ ܣܪ̈ܛܬܐ ܡܨܘܪܐ ܒܠܒܢܢ. ܐܫܘܪ ܕܝܣ ܟܝܬܝ ܝܘܬܐ ܒܓܘܐ، ܟܘܟܘܬܘ الاتحاد الآشوري الكلداني السرياني في لبنان. ܚܘܝܕܐ ܐܬܘܪܝܐ ܟܠܕܝܐ ܣܘܪܝܝܐ ܒܠܒܢܢ، ܘܟܝܬ ܥܠܝܡܐ ܟܙܒܛܝ ܥܝܢܝ ܝܘܬܐ، ܗܬܐ ܐܝ ܣܪ̈ܛܬܐ 2-3 ܫܢ̈ܐ ܥܘܡܪܐ، ܝܥܢܝ ܕܝܣܐ ܐܓ ܓܘܢܐ ܣܝܡܘܩܐ ܫܥܘܬܐ ܐܫܘܪ. ܐܝ ܣܪ̈ܛܬܐ ܗܢܘ ܘܗܢܘ ܘܚܒܪܝܕܝ ܨܒܪܝ ܓܪܣ، ܐܝܢܐ ܩܕ ܟܬܒܐ ܝܢܐ ܗܪܟܐ ܒܝܬܘܒܘܪܝ ܒܢ 84، ܐܙܢܐ ܠܝ ܕܝܪܐ ܕܡܪܝ ܡܪܩܘܣ ܒܐܘܪܫܠܡ، ܕܝܪܐ ܕܣܘܪܝܝܐ ܒܡܪܝ ܡܪܩܘܣ. ܗܬ ܠܐ ܬܝܐ ܓܠܒܐ ܣܦܝܬܐ، ܡܪܘܠܝ ܩܣܡ ܕܘ ܬܪܥܐ ܟܘܟܘܬܘ ܕܝܪܐ ܕܡܪܝ ܡܪܩܘܣ ܕܣܘܪܝܝܐ، ܘܒܘ ܥܪܒܝ ܣܝ دير مار مرقس للسريان الأرثوذكس، ܘܒܘ ܐܢܓܠܝܙܝ Syrian Orthodox. ܠܐ ܬܝܐ Assyrian، Syrian ܝܘ، ܒܠܐ ܐܠܐ ܘܚܕ ܚܪܢܐ ܕܘܥܕܘܟ ܡܚܘܝܢܢ ܟܘ Assyrian ܟܘܟܘܬܘ ܬܡܐ، ܐܝ ܕܘܟܬܐ ܕܟܘܟܘܬܘ ܣܘܪܝܢܝ. ܗܪܟܐ ܐܘܢܘ ܐܘ ܨܒܪܝ ܚܣܝܘ ܒܗܢܢ ܓܓܘܝ، ܕܝܪܐ ܫܡܥܘܢ ܓܢ، ܟܠܝܐ، ܘܗܢܝ ܐܝ ܠܘܚܬܐ ܥܠ ܐܝ ܩܘܪܢܝܬܐ ܕܘ ܫܘܩܐ ܕܝ ܕܝܪܐ ܡܚܬܐ، ܥܕܐ ܐܝ ܣܪܛܐ ܕܓܕܬܐ، ܡܪܘܢܐ ܬܪܬܢܝ ܟܚܙܝܬܢ ܛܘܬܪ. ܗܪܟܐ ܐܝ ܐܘ ܫܘܩܐ ܕܝ ܕܝܪܐ ܒܘ ܣܘܝܕܝ ܟܡܠܗ gränd، ܫܘܩܐ ܢܥܝܡܐ ܝܘ، ܟܘܟܘܬܘ لوحة ܫܡܐ ܕܘ ܫܘܩܐ ܗܪܟܐ ܘلوحة ܒܝ ܚܣܪܚܝܬܐ، ܣܘ ܬܪܥܐ ܕܝ ܕܝܪܐ. ܒܘ ܥܒܪܝܐ ܟܘܟܘܬܘ، ܐܘܢܘ ܠܐ ܟܘܕܥܢܐ ܥܒܪܝܐ، ܢܦܩܠܝ ܗܢܝ ܒܘ Google ܬܪܝܠܝ ܕܢܦܩܝ ܕܕܥܢܐ ܡܢܗ، ܟܬܝܒܝ ܠܝ ܒܘ ܣܘܪܝܝܐ. ܟܘܟܘܬܘ رحاب، ܝܥܢܝ ܐܘܪܚܐ، رحاب منظر هآشوريم. منظر، ܝܥܢܝ ܐܝ ܕܝܪܐ ܟܡܚܐ منظر ܟܡܝܠܗ ܒܘ ܥܒܪܝܐ، هآشوريم. ܠܐ ܢܘܬܘܪܝܐ ܘܠܐ ܣܘܪܝܝܐ، ܚܒܪܐ ܣܘܪܝܝܐ ܠܐ ܟܘܕܥܝ ܡܢܝ ܐܣܬܐ. هآشوريم ܟܡܝ. ܒܘ ܥܪܒܝ ܟܘܟܘܬܘ طريق دير السريان. ܘܟܡܬܪܓܡܝ ܠܗ ܣܬܐ ܒܘ ܠܬܝܢܝܐ دير السريان Road، ܒܘ ܐܢܓܠܝܙܝ ܟܬܒܝ Assyrian Convent Road. ܘܕܪܒܐ ܕܝ ܕܝܪܐ ܐܬܘܪܝܬܐ. ܗܘܟܐ ܡܚܬܐ ܒܘ ܐܢܓܠܝܙܝ ܗܪܟܐ. ܒܣ ܐܝ ܚܣܪܐ ܕܝ ܕܝܪܐ، ܐܝܢܐ ܩܕ ܐܘ ܐܝ ܦܠܝܓܘܬܬܐ ܕܘ ܫܡܐ، ܗܢ ܣܘܪܝܢܣܟܐ ܡܢܝ ܕܝܕܢ ܕܙܝܗܢ ܟܙܢ ܥܡ ܡܩܣܝܐ ܠܬܡܐ ܠܩܘܕܣ، ܟܘܥܝܩܐ ܡܘ ܚܒܪܐ ܕAssyrian، ܟܡܝ ܐܚܢܐ ܠܬܠܢ علاقة ܥܡܗ، ܐܙܢ ܫܚܒܛܐ ܗܪܟܐ، ܟܘܚܙܝܬܘ ܡܚܠܐ ܩܢܝܐ ܥܠ ܐܠܦ ܘܐܘ S ܦܐܫ Syrian Convent، ܒܣ ܗܘܟܐ ܡܫܚܒܛܘ ܝܘ. ܘܥܠܡܝ ܢܣܬܐ ܡܚܬܐ ܐܝ ܠܘܚܐ، ܟܘܟܘܬܘ ܚܘܕܪܐ ܣܘܪܝܝܐ ܒܐܘܪܫܠܡ ܘܛܝܪܢܐ ܐܕܝܘܡ ܕܟܡܝܠܗ ܕܢ ܪܘܡܝܐ. ܐܫܘܪ ܝܘ، ܓܕܘܬܝܢܐ ܥܕܐ ܕܡܝܢܢ ܟܘ ܩܝܐ ܐܫܘܪ ܝܘ. ܚܘܕܪܐ ܣܘܪܝܝܐ ܒܐܘܪܫܠܡ، ܡܩܡ ܥܕܐ ܒ40 ܫܢ̈ܐ ܕܢ ܚܘ ܙܡܢ ܘܚܒܪܢܝܕܐ ܬܡܐ ܝܢܐ ܩܘܪܢ ܗܘܐ ܫܡܗ ܚܘܕܪܐ ܕܣܢܚܪܝܒ ܗܘܐ، ܠܬ ܗܘܐ ܚܘܕܪܐ ܣܘܪܝܝܐ. ܗܬܐ ܒܐܘܪܫܠܡ. ܒܝܬ ܠܚܡ، ܗܢܘ ܕܝܣܐ ܐܘ ܨܒܪܝ ܝܘ، ܘܗܢܘ ܙܥܘܪܐ ܡܕܗܝܐ ܫܡܗ ܫܟܪܝ، ܬܡܐ ܗܝ ܠܚܘܕܐ ܦܐܫ ܗܘܐ ܝܠܘܦܐ ܒܝ ܕܝܪܐ، ܘܥܕܐ ܟܘܐ ܒܘܪܒܪܐ ܡܐ ܙܒܢܐ. ܗܢܝ ܬܪܬܝ ܨܘܪ̈ܬܢܐ ܩܛܝܥܝ ܠܝ ܡܚܬܝ ܠܝ ܒܪܒܢܕ ܚܕܕܐ، ܗܢܘ ܫܘܩܐ ܪܒܐ ܝܘ، ܟܘܟܘܬܘ ܬܡܐ ܠܘܚܐ، ܘܗܬܐ ܣܬܐ ܟܘܬܘ ܠܘܚܐ، ܘܥܕܐ ܟܬܠܝ ܪܒܐ ܡܚܘܝܢܢ ܟܘܢܐ. ܡܢ ܟܝܬܘ ܥܠ ܠܘܚܢܟ، ܗܝܘ ܐܝ ܩܡܝܬܐ ܟܘܟܘܬܘ ܟܢܘܫܝܐ ܣܘܪܝܝܐ ܒܝܬ ܠܚܡ، ܒܘ ܣܘܪܝܝܐ، ܠܐ ܟܡܪܐ ܚܘܕܪܐ، ܡܪܐ ܟܢܘܫܝܐ. ܐܝ ܣܪ̈ܛܬܐ ܒܠܟܐ غير ܡܐ ܬܪܬܝ ܕܟܘܬܐ ܫܢܫܐ ܠܐ ܚܙܝܐ ܠܗ ܓܒܝ ܒܣ ܟܝܬܘ. ܐܘܢܘ ܓܪܝܫܐ ܗܘܐ ܠܝ، ܟܢܘܫܝܐ ܣܘܪܝܝܐ ܒܝܬ ܠܚܡ ܘܟܝܬ ܟܘܦ ܘܣܡܟܬ، ܝܥܢܝ ܟܢܘܫܝܐ ܣܘܪܝܝܐ ܒܓܘ ܕܐ ܓܦܐ ܕܐܫܘܪ. ܒܘ ܥܪܒܝ ܟܘܟܘܬܘ النادي السرياني في بيت لحم، 1949، ܘܥܠ ܐܝ ܣܪܛܐ ܕܠܪܘܐ ܠܕܘ ܫܘܩܐ ܪܒܐ، ܡܩܡ ܐܘ ܚܒܪܐ ܕAssyrian، ܗܪܟܐ ܟܘܬܘ Assyrian Club. ܒܘ ܐܢܓܠܝܫܝܐ Assyrian Club، ܒܘ ܣܘܪܝܝܐ ܟܢܘܫܝܐ ܣܘܪܝܝܐ. ܒܘ ܫܘܩܐ ܪܒܐ ܡܩܡ ܐܘ Assyrian ܣܡܗ Syrian، ܒܣ ܕܝ ܣܛܪܐ ܠܗ ܐܫܘܪ ܐܓ ܓܘܢܐ ܫܥܘܬܐ ܘܟܠܐ ܐܘ ܓܪܘ ܒܐܝܕܗ، ܕܠܐ ܫܘܚܠܦܐ ܐܫܘܪ. ܗܬܐ ܐܝ ܫܢܬܐ ܕ84 ܐܘܢܐ ܓܪܝܫܐ ܠܝ ܒܐܝܕܝ ܣܪܛܐ، ܐܬܪܬܐ ܣܘܪܬܐ. ܐܘܥܕ ܗܕܝܘܡܐ ܗܘܟܐ ܟܝܬܘ ܥܠ ܐܘ ܫܘܪܐ ܕܠܐ ܪܘܠ. ܚܘܕܪܐ ܣܘܪܝܝܐ، ܠܦܫ ܟܢܘܫܝܐ ܣܘܪܝܝܐ، ܚܘܕܪܐ ܣܘܪܝܝܐ ܒܝܬ ܠܚܡ، ܘܟܝܬܘ ܛܝܪܢܐ ܕܐܢܐ ܪ̈ܘܡܝܐ، ܗܪܟܐ ܟܬܝܒܐ 46، ܥܠ ܠܘܚܐ ܕܚܕܐ ܡܢܗ ܟܡܐ 46، ܚܕܐ 49 ܫܘܬܐܣܐ ܝܠܗ، ܡܫܬܐܣ ܓܘܝܐ ܘܡܚܬܐ Syrian Club، The Syrian Club. ܡܚܝܠܝ ܒܚܒܪܐ ܕSyrian ܒܘ ܥܒܪܝܐ، ܒܘ Google ܟܐܡܪ ܗܐ ܣܘܪܝ. ܠܐ ܟܕܥܝ ܕܡܝ ܣܘܪܝܝܐ ܘܣܘܪܝܢܝ، ܟܡܝ ܗܐ ܣܘܪܝ، direct ܠܣܘܪܝܐ، ܝܥܢܝ، ܠܝܬ ܬܪܓܡܐ ܚܪܬܐ. ܡܐܝܟܐ ܟܕܥܝܢ ܗܘ ܚܒܪܐ ܕܣܘܪܝܐ ܘܣܘܪܝܝܐ ܘܣܘܪܝܢܝ ܘܟܠ ܗܢܝ ܟܠܗ ܟܕܥܪܝ ܠܐܣܘܪܝ، ܟܝܬܘ ܟܬܝܒܐ على كيفه. ܗܢܝ، ܐܢܝ ܐܬܒܬܬܢܝ، ܬܚܘܝܬܢܝ ܟܬܝܒܐ ܝܢܐ على كيفي. ܐܝ ܟܝܦܬܐ ܚܙܝܐ ܠܗ ܡܩܡ ܥܕܐ 13، 14 ܫܢ̈ܐ ܠܚܕ ܕܘܪܐ، ܕܘܪܐ ܚܙܝܐ ܠܗ ܠܐ ܠܬܚܡܐ ܐܕܢܐ ܒܩܪܝܬܐ ܐܫܡܐ ܟܝܢܟܘܝ، 30 ܟܝܠܘܡܬܪ ܒܘ ܬܝܡܢܐ ܕܐܕܢܐ ܝܘ. ܗܬܐ ܡܚܬܐ ܐܫܡܐ ܐܝ ܗܢܐ ܐܝ ܟܝܦܐ ܕܟܝܢܟܘܝ، ܥܪܒܢܐ ܡܪܟܒܬܐ ܕܬܪܝ ܬܘܪ̈ܐ ܟܐ ܓܪܫܝ ܠܗ ܘܟܝܬܘ ܐܘ ܐܠܗܐ ܕܒܪܩܐ، ܒܥܠ ܐܥܠܐ. ܗܬܐ ܐܕܝܘܡ ܐܝ ܣܪܛܬܐ ܒܝܡܘܙܐ ܐܘ ܐܝ ܟܝܦܬܐ ܒܝܡܘܙܐ ܕܐܕܢܐ ܝܘ. ܟܝܬܘ ܗܪܟܐ ܣܝ ܪܓܠܐ ܕܬܘܪ̈ܐ ܟܝܬܘ ܟܬܒܬܐ ܒܝܢ، ܒܝ ܕܘܟܬܐ ܕܝ ܚܠܝܘܬܐ ܕܪܓܠܬܐ ܟܝܬܘ ܟܬܒܬܐ ܒܬܪܝ ܠܫܢ̈ܐ. ܐܘ interessant ܗܘܐ ܝܘ. ܡܢ ܟܐ ܟܬܒܝܐ ܬܪܝ ܠܫܢ̈ܐ، ܥܝܢܝ ܟܬܒܬܐ، ܥܝܢܝ ܬܪܓܡܐ، ܒܣ ܬܪܝ ܠܫܢ̈ܐ ܕܝ ܕܘܟܬܐ ܕܘ ܙܒܢܐ، ܐ ܬܪܝ ܠܫܢ̈ܐ، ܐܘܥܕܐ ܟܕܡܢܢܟܘ ܡܢ ܟܐ ܟܬܒܝ. ܚܕ ܡܢܗ ܒܘ ܣܘܝܕܝ ܟܡܝ ܠܗ feniciska، ܦܝܢܝܩܝܐ، ܘܐܚܪܢܐ ܠܘܒܝܐ، luviska. ܕܐܬܝܢܐ ܒܬܪ ܒܘ ܐܢܓܠܝܙܝ ܡܚܘܢܢܟܘ ܝܘ. ܒܘ ܦܝܢܝܩܝܐ ܟܐ ܡܫܓܠ ܥܠ ܐܘ ܡܠܟܐ، ܡܠܟܐ ܕܘܟܬܢܝܐ، ܕܝ ܕܘܟܬܝܐ ܐܫܡܗ ܐܘܪܝܩܝ. ܡܢ ܟܐ ܐܡܪ؟ ܟܐ ܒܥܐ مواصف ܕܡܚܘܐ ܪܘܚܗ ܡܩܐ ܫܪܝܪܐ ܡܨܪܝܐ ܥܡ ܐܘ ܡܠܟܐ ܕܐܬܘܪ، ܝܥܢܝ هي تحت ܐܝܕܐ ܕܐܘ ܡܠܟܐ ܕܐܬܘܪ ܝܘ، ܟܐ ܒܥܐ ܕܡܚܘܐ ܠܗ ܡܩܐ ܫܪܝܪܐ ܝܘ، ܟܐ ܐܡܪ، ܐܘ ܚܕ ܕܟܦܗܡ عربي ܒܘ خطوط ܕܬܡܢܝܐ ܟܐ ܒܥܐ، ܠܐ ܓܠܙܡ ܬܪܓܡܝܢܐ. ܟܐ ܐܡܪ: كل بيت آشور كان لي أب والأم. كل بيت آشور كان لي أب والأم. ܚܕܘ ܥܪܒܝ، ܝܥܢܝ ܟܠ ܒܝܬܐ ܕܐܬܘܪ ܠܓܢܝ ܚܕ ܐܡܐ، ܚܕ ܒܒܐ ܘܐܡܐ ܗܘܐ. ܗܘܟܐ ܟܐ ܒܥܐ ܕܡܚܘܐ ܪܘܚܗ، ܝܥܢܝ صادق. ܘܒܘ ܦܪܢܣܝ ܟܡܬܪܓܡܝ ܠܗ ܐܝ ܬܪܓܡܐ ܕܗܪܟܐ، ܟܐ ܐܡܪ: Toute la maison d'Assur ont été pour moi un père et une mère. ܒܘ ܠܘܒܝܐ، ܥܝܢܝ text، ܥܝܢܝ ܟܬܒܬܐ، ܒܘ خطوط ܕܢܫܬܐ ܟܐ ܟܬܒ ܣܘܪ ܣܘܪܝ. ܠܐ ܟܐ ܐܡܪ ܐܫܘܪ ܘܐܫܘܪܝ، ܟܐ ܐܡܪ ܣܘܪ ܣܘܪܝ. ܥܠܝܡܐ، ܝܕܥܬܢܐ ܓܒܪܐ ܡܐ ܐܘܣܛܘܪܝܐ، ܐܫܡܗ ܪܘܒܪܬ ܪܘܠܝܢܓܪ، ܣܡܗ ܕܪܫܐ ܥܠ ܐܘ ܡܝܕܢܐ ܐܝ ܫܢܬܐ ܕ2006. ܡܢ ܣܡ ܠܗ ܡܚܬ ܠܗ ܟܐ ܐܡܪ ܐ ܚܒܪܐ ܕܐܣܝܪܝܐ ܘܣܘܪܝܐ، ܡܚܬܐ ܕܝܣܐ ܕܪܫܝܢܢ ܚܕܘܕܐ ܚܢܐ ܘܠܝܬܢܐ ܚܕ synonym، ܠܝܬܢܐ synonym. ܒܡܬܚܐ ܕ200، 250 ܫܢ̈ܐ، ܐܝ ܝܕܥܬܢ̈ܐ ܟܐ ܕܪܫܝ ܒܒܪܝܬܐ، ܐܘ ܚܒܪܐ ܕܣܘܪܝܐ ܟܐ ܡܐ ܐܣܝܪܝܐ ܘܠܐ ܠܐ. 98، 99 ܒܡܐ ܡܐ ܝܕܥܬܢ̈ܐ ܕܒܪܝܬܐ ܟܡܝ ܡܐ ܬܡܐ ܟܐ، ܒܣ ܟܝܬ ܚܕ ܬܪܝ ܗܘܐ ܠܗ غير ܦܘܫܩܐ، ܡܠܐ ܡܐ ܚܘܪܝ، ܣܘܪܝ ܟܐ ܡܐ ܚܘܪܝ، ܘܟܐ ܡܐ ܕܩܘܒܛܝ، ܘܠܐ ܟܕ ܥܢܘ ܚܕ ܡܝܕܢܐ. ܒܬܪ ܡܕ ܢܦܝܩܐ ܐܝ ܟܬܒܬܐ ܬܢܐ، ܐܕܝܘܡ ܐܢܫ̈ܐ ܒܒܪܝܬܐ، ܠܐ ܦܐܫ ܝܕܥܬܢܐ ܕܟܐ ܐܡܪ ܐܘ ܚܒܪܐ ܕܣܘܪܝܐ، ܠܝܬ ܝܘܡܐ ܐܣܘܪܝܐ. ܗܢܐ ܪܘܒܪܬ ܪܘܠܝܢܓܪ. ܐܝ ܟܬܒܬܐ ܕܗ ܒܘ ܐܢܓܠܝܫ ܗܝ ܣܝܡܐ ܠܗ. ܡܝܕܐ ܠܗ ܐ ܬܪܝ ܕܡܬܪܓܡܘ ܠܗ ܐܝ ܟܬܒܬܐ ܐܝ ܟܝܦܝܐ، ܚܕ ܬܘܪܟ ܐܫܡܗ ܪܓܐܝ ܬܟܘܓܠܘ، ܘܚܕ ܡܢܗ ܐܢܕܪܝ ܠܡܝܪ ܦܪܢܣܝܐ، ܐܝ ܫܢܬܐ ܕ2000، 2001، ܣܡܗ ܡܬܪܓܡܐ ܟܬܒܬܢ̈ܐ ܟܠܗ، ܣܡܗ ܐܝ ܐܠܦܒܝܬܬܐ ܩܪܝܐ ܠܗ ܘܡܬܪܓܡܐ ܠܗ ܠܘ ܦܪܢܫܝܐ. ܒܘ ܦܝܢܝܩܝܐ، ܐ ܪܙܐ ܕܟܠܗ ܟܐ ܐܡܪ: And the king of Assur and the whole house of Ashur were for me father and the mother and the Dinnim, Dinnim ܝܥܢܝ ܐܘ ܥܡܐ ܕܐܕܢܐ. Dinnim and the Assyrians, Ashurim, were single house. ܝܥܢܝ ܐܘ ܥܡܐ ܕܝ ܕܘܟܬܝܕܝ ܕܐܕܢܐ ܘܐܢ ܐܬܘܪ̈ܐ ܚܕ ܚܕ ܒܝܬܐ ܟܡܚܫܘܝܢܐ ܘܡܠܟܐ ܕܐܬܘܪ ܣܐ ܚܕ ܒܒܐ ܘܐܡܐ ܗܘܐ ܠܝ، ܟܐ ܐܡܪ ܠܗ ܒܘ ܦܝܢܝܩܝܐ، ܡܥܕܠܐ ܒܘ ܦܝܢܝܩܝܐ. ܒܘ ܠܘܒܝܐ، ܐܝ ܕܘܟܬܐ ܕܟܬܒ ܐܫܘܪ، ܐܫܘܪܝܡ، ܟܬܒ ܠܗ ܣܘܪ، ܣܘܪܝ. ܒܥܕܬܐ ܕܝܕܢ ܣܬܐ ܟܬܘܐ ܡܫܠܡܢܘܬܐ، ܟܬܘܐ عادة، tradition، ܟܠ ܚܣܝܐ ܦܛܪܝܪܟܐ ܡܕܝܕܢ ܕܐܬܐ ܗܘܐ ܡܐ ܢܝܢܘܐ، ܡܐ ܡܘܨܠ، ܡܝܘܐ ܠܗ ܐܬܘܪܝܐ، ܝܐ ܡܢ ܐܬܘܪ. ܐ ܣܪ̈ܛܬܢܝ ܒܕܝܪܐ ܕܙܥܦܪܢ ܡܥܠܩܐ ܕܐ ܦܛܪܝܪܟܐ، ܗܢܐ ܦܛܪܝܪܟܐ ܦܛܪܘܣ ܬܠܝܬܝܐ ܕܡܢ ܐܬܘܪ، ܘܗܢܐ ܐܠܝܣ ܬܪܝܢܐ ܕܡܢ ܐܬܘܪ. ܟܐ ܟܬܒܝ ܡܐܝܟܐ ܝܘ ܫܪܫܐ ܕܗ، ܟܡܝ ܡܢ ܐܬܘܪ، ܒܓܝܪ ܕܟܬܒ ܣܐ ܟܡܝ ܐܬܘܪܝܐ، ܝܥܢܝ ܥܝܢܝ ܚܒܪܐ ܝܘ. ܘܥܝܢܝ ܡܕܐ ܟܚܙܝܢܐ ܟܝܬܘ ܚܦܝܪܐ ܥܠ ܐܝ ܟܝܦܐ ܕܘ ܬܪܥܐ ܕܡܪܝ ܒܪܣܡܐ ܒܡܕܝܕ. ܗܬܐ ܐܘ ܬܪܥܐ ܕܡܪܝ ܒܪܣܡܐ ܝܘ، ܟܐ ܟܬܒ ܡܥܡܪ ܒܝܘܡܐ ܕܦܛܪܝܪܟܐ ܐܦܪܝܡ ܩܕܡܝܐ ܐܬܘܪܝܐ، ܝܥܢܝ ܡܢ ܐܬܘܪ ܗܘܐ ܦܛܪܝܪܟܐ ܐܦܪܝܡ. ܗܬܐ ܣܝܡܘ ܒܢܐ 1954. ܐܚܢܐ ܒܘ ܛܘܪܘ ܠܕܥܝܘܢܐ ܐܝ ܫܬܐ ܕ1954، ܦܛܪܝܪܟܘ ܐܦܪܝܡ ܒܪܨܘܡ ܟܘܪܗ ܗܘܐ ܘܚܒܪܘ ܕܘܬܘܪܘܝܐ ܘܒܥܘܐ ܕܡܚܠܩ ܠܗ ܒܘ ܝܡܘ، ܒܣ ܐܚܢܐ ܠܕܥܝܘܢܐ ܒܛܘܪ ܥܒܕܝܢ، ܡܠܟܝܢܐ ܥܠܘ ܡܐ ܫܠܡܘܢܬ ܗܘܐ ܥܬܝܩܬܘ. ܟܬܒܝܢܐ ܗܫ ܥܠ ܥܕܬܘܬܐ ܕܢܒܐ ܒܝܡܘܬܐ ܕܘ ܦܛܪܝܪܟܘ ܕܟܬܒܐ ܡܐ ܐܘܬܘܪ، ܕܟܬܒܐ ܐܘܬܘܪܘܝܘ. ܥܝܢܝ ܡܕܐ ܗܬܐ ܡܚܬܘܠܢ ܐܝ ܣܪܛܘ ܒܓܘܐ، ܡܘ ܩܕܘܫ ܩܘܕܫܝܢ ܕܡܘܪ ܥܙܘܙܘܝܠ ܕܟܦܪܙܝܐ، ܬܡܙ ܕܟܘ ܟܘܬܒ، ܒܝܡܘ ܦܛܪܝܪܟܘ ܕܝܠܢ ܐܦܪܝܡ ܩܕܡܘܝܘ ܐܘܬܘܪܘܝܘ. ܦܛܪܝܪܟܘ ܐܦܪܝܡ ܠܝܬܘ ܒܪܝܫܘܢܐ ܥܝܬܘܢܘܝܕܢ، ܐܘܥܕܘܟ ܡܫܓܘܠܝܢܐ ܥܠ ܐܝ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܐܬ ܡܠܬܝ ܠܝ ܒܝܘܢܫܘܦܝܢܓ ܫܘܘܠܘܢ ܘܩܝܠܘ ܟܡܘܬܐ ܥܝܬܘܬܐ ܐܚܪܢܣܬܐ. ܐܝ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܐܘ conflict ܪܒܘ، ܐܝ ܩܠܐ ܪܒܬܐ ܕܥܠܘܫܡܘ ܒܓܐ ܒܝܢܐ ܣܝ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܠܬܝܘܣ ܐܚܪܢܐ. ܒܐ ܥܝܬܘܬܐ ܐܚܪܢܐ ܥܠ غير ܡܕܝܘ، ܥܠ بربرية ܕغير ܫܟܠܝܘ. ܡܘܚܐ ܦܝܫܢܐ ܥܠ ܪܝܫܘܢܐ ܥܝܬܘܢܘܝܐ ܕܐܝ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܙܕ ܡܢܘ ܦܛܪܝܪܟܘ ܐܦܪܝܡ، ܠܣܡ ܠܗ ܠܢ ܟܝܘ ܕܪܝܫܘ ܐܕܝܘܡܐ ܐܘ ܡܕܐ ܕܟܘ ܥܝܫܝܢܐ ܗܪܟܐ ܐܡܪܘܪܐ ܕܟܘ ܓܪܫܝܢܐ ܕܘ ܦܠܝܓܘܬܘ ܕܐܢܐ ܥܝܡܝܕܢ ܟܠ ܝܘܡܐ ܟܡܩܬܠܝ ܘܟܡܓܕܠܝ ܥܡ ܚܕܘܕܐ ܒܘ internet ܘܒܘ football ܟܠ ܕܘܟܬܘ، ܡܐܦܘܬܐ ܕܦܛܪܝܪܟܘ ܐܦܪܝܡ ܒܪܨܘܡ ܟܬܝܘ. ܗܢܘ ܙܠܡ ܟܬܒܐ ܠܗ ܪܢܝܘ ܡܬܘܢܘܝܘ ܐܘܬܘܪܘܝܘ، ܐܘ ܚܒܪܘ ܕܢܥܡ ܦܐܝܩ ܗܘܐ، ܟܬܠܗ ܟܬܒܝܘܬܐ ܟܘ ܟܬܒܝ ܗܝ ܘܢܥܡ ܦܐܝܩ ܠܚܕܘܕܐ، ܐܝ ܥܬܝܩܬܐ ܕܟܠܗ 1901. ܗܘܝ ܠܗ ܡܘ11 ܫܢ̈ܐ ܟܕ ܓܒܝ ܟܘܡܪ الراهب ܐܦܪܝܡ ܒܪܨܘܡ، ܒܕܝܪܘ ܕܙܥܦܪܢ ܕܝܪܘܝܘ. ܘܢܥܡ ܦܐܝܩ ܗܘܠ ܕܡܐܬ، ܒ30 ܡܐܬ، ܗܢܘ ܒ33 ܗܝ ܦܛܪܝܪܟܘ. ܗܘܠ ܕܡܐܬ ܢܥܡ ܦܐܝܩ ܠܘ ܕܥܘܐ ܕܟܬܝܘ ܚܣܝܘ ܕܠܬܝܘ ܡܬܘܢܘܝܘ، ܕܠܝܬܘ ܪܢܝܘ ܡܬܘܢܘܝܘ ܓܒܗ. ܝܥܢܝ ܗܝ ܡܐܬ ܘܗܢܘ ܚܕ ܡܐ ܚܣܝܘ ܡܬܘܢܘܝܘ ܛܘܝܐ ܕܟܬܠܢ. ܥܠ ܕܗܘܟܐ ܗܘܐ ܐܝ ܒܩܡܝܬܘ. ܐܝ ܫܬܘ ܗܪܟܐ ܟܘܬܒ فبراير 1910، ܐܙܠܗ ܠܦܪܝܣ، ܒܚܪܝܬܘ ܕ19 ܘܒܘ ܪܝܫܘ ܕ10، ܣܡܗ ܚܢܫܝܐ ܕܡܨܦܢ ܐܝ ܨܒܘܬܘ ܕܘ ܣܝܦܘ ܕܘ ܩܪܘܒܘ ܩܡܘܝܘ ܕܒܪܝܬܘ، ܐܝܢܐ ܩܕ ܗܝ ܡܘ ܩܪܘܒܘ ܩܡܘܝܘ، Firste Weltkrieg، ܟܠܘܙܡ ܐܝ ܨܦܝܘ ܐܝ ܨܒܘܬܐ ܕܬܘܪܟܝܐ، ܐ ܚܕܘܕܬܐ ܕܐ ܬܚܘܡܐ ܐܝ ܟܘܟܬܘܢ، ܐ ܥܡܐ ܕܟܝܬ ܒܓܘܐ مشكل ܩܕ ܡܚܫܘܒܝ ܐܙܕ ܩܬܐ ܘܚܕ ܡܕܘܢܐ، ܣܡܗ ܚܢܫܝܐ غلبة. ܦܪܝܣ، ܐܘ ܝܕܝܥܘ ܕܟܠܗ ܕܦܪܝܣ ܘܕܠܘܙܢ ܗܘܐ، ܒܬܪ ܒ23 ܬܝܡܘ ܒܠܘܙܢ. ܒܚܪܝܬܘ ܕ19 ܘܒ10 ܐܙܠܗ ܡܫܕܪ ܠܗ ܠܦܛܪܝܪܟܘ ܐܠܝܣ ܫܟܪ ܐܘ ܚܣܝܕܐ، ܐܘ ܚܣܝܘ ܕܣܘܪܝܐ. ܗܪܟܐ ܟܘ ܟܘܬܒ ܡܝܛܪܘܦܘܠܝܛܘܬܘ ܕܣܘܪܝܐ. ܚܕ ܚܣܝܘ ܒܣ ܟܬܠܢ ܣܘܪܝܐ، ܗܢܘ ܐܦܪܝܡ ܒܪܨܘܡ، ܣܒܪܝܘܣ ܐܦܪܝܡ ܒܪܨܘܡ. ܐܙܠܗ ܡܫܕܪܘ ܡܝ ܦܛܪܝܪܟܘܬܘ ܕܡܩܕܡ ܠܐܢܝ ܡܘܬܘ ܡܚܝܕܘܬܐ ܕܘ ܙܒܢܘ، ܡܝ ܝܠܗ NF ܒܘ ܣܘܝܕܝ، Nationernas Förbund، ܒܬܪ ܗܘܝܘ Förenta Nationer، ܕܡܩܕܡ ܐܠܗ ܐ ܛܠܒ̈ܐ ܐ ܒܥܘܬܘ ܕܝ ܡܬܝܕܢ ܘܐܚܢܐ ܡܢ ܟܒܥܝܢܐ. ܗܝ ܘܐܘ delegation ܐܚܪܢܘ ܕܡܪܢ ܐܘ delegation ܐܝ ܬܫܕܪܬܘ ܕܐܫܘܪ ܟܠܕܘ، ܗܢܝ ܐ ܬܠܘܬܘ ܡܝ ܐܡܪܝܟܐ ܐܬܢ، ܘܗܝ ܒܘ ܦܠܓܘܝܬܝܘ ܚܕ ܚܣܝܘ، ܟܘ ܡܪܗ ܐܘܢܘ ܠܣܝܕܢܘ ܦܛܪܝܪܟܝܕܝ ܡܫܕܪ ܠܗ ܠܝ ܠܪܟܐ ܕܡܩܕܡܢܘ ܕܘܡܢܘ ܐ ܟܝܘܐ ܐܡܪܘܪܐ ܕܓܪܫ ܠܗ ܠܝ ܡܬܝܕܢ ܘܠܘ ܥܡܝܕܢ ܘܕܡܩܕܡܢܘ ܐ ܛܠܒ̈ܐ ܕܟܬܠܗ ܠܝ ܡܬܝܕܢ ܐܝ ܡܬܘܬܘܪܝܬܘ ܥܬܝܩܬܘ، our ancient Assyrian nation. ܠܟܘܡܪ ܣܘܪܝܢܝ nation ܝܐ ܣܘܪܝܟ ܝܐ ܐܪܡܝܢ ܝܐ ܡܕܐ، our ancient Assyrian nation. ܒغير ܕܟܘܬܣܬܐ ܒܘ memorandum ܐܢܘ، ܟܘ ܟܘܬܒ Chaldean ܣܬܐ، ܝܥܢܝ ܐܫܘܪ ܟܠܕܘ ܣܬܐ، ܒܣ ܣܢܟ ܐܘ delegation ܟܠܗ ܐܫܘܪ ܟܠܕܘ ܗܘܐ، ܩܕܡܗ خريطة ܣܬܐ، ܓܢ ܨܒܘܥܐ ܡܩܡ ܥܕܘ ܒ7 8 ܫܢ̈ܐ ܡܦܩܘܠܗ ܡܘ ܘܬܝܟܢ ܘܡܩܡ ܣܬܐ ܟܬܐ ܟܝܟܐ ܕܥܬܘ، ܡܦܩܘܠܗ ܚܕ original ܓܫܬ ܡܘ ܘܬܝܟܢ، ܐܝ ܦܢܝܬܘ ܕܐܫܘܪ ܟܠܕܘ ܐܘ ܥܡܝܕܢ ܟܘ ܒܥ ܕܘܟܬܘ، ܛܘܪ ܥܒܕܝܢ، ܐܘܪܡܝܐ ܘܢܝܢܘܐ ܘܐܦܢܝܘ ܬܢܝ ܟܠܗ، ܟܝܬܘ ܡܬܠܬܘ ܬܘܪܘܝܘ، ܐܝ خريطة ܣܬܐ ܬܡܘ ܠܐܢܝ ܠܘ delegation ܐܢܘ ܡܩܕܡܘܠܗ ܠܐܢܝ ܡܘܬܘ ܡܚܝܕܘܬܘ. ܐܝܢܐ ܩܝܐ ܐܘ ܙܠܡ ܐܘܡܪ ܗܘܐ Assyrian. ܓܒܪܝܠܐ ܝܘܢܢ ܫܡܥܝܬܘ ܒܫܡܐ، ܠܓܠܘܙܢ ܕܘܡܢܘ ܡܢܝܘ، ܒܐܠܡܢܝܐ ܟܘܝܘ ܟܬܒܬܘ ܘܡܒܚܢܘܢܝܬܘ، forska ܥܠܘ ܣܝܦܘ ܥܠܘ مكتب ܙܒܢܘ، ܟܕܥܘ غلبة ܥܠܘ ܥܡܝܕܢ. ܐܝܢܐ ܩܕ ܟܘܬܒܐ ܝܢܘ ܟܬܒܝܘܬܐ ܒܚܘܝܘܕܘ ܐܘ ܕܡܦܪܘܣܝ ܗܘܐ ܒܬܪ ܒܘ ܐܢܓܠܝܫܘ ܠܪܘܐ ܠܙܢ ܗܘܐ ܠܝ ܕܣܬܐ، ܟܡܫܝܠܘܠܝ ܒܫܘܘܠܘ ܥܠ ܐܝ ܨܒܘܬܬܐ، ܟܡܘ ܒܠܟܝ ܚܣܝܘ ܐܝܢܐ ܩܝܐ، ܚܣܝܘ ܐܦܪܝܡ ܒܪܨܘܡ ܠܘ ܕܥܘܐ ܚܒܪܘ ܕAssyrian ܡܢܝܘ، ܐܝܢܐ ܩܕ ܟܬܒܠܗ، ܒܠܟܝ، ܘܟܡܘ ܩܝ ܥܠ ܕܗܢܝ ܕܐܬܢ ܡܢ ܐܡܪܝܟܐ ܐܠܗ ܕܦܥܐ ܚܩ ܕܘ ܕܪܒܝܕܐ، ܕܘ ܘܬܠܝܕܐ، ܕܘ مصروفܝܕܐ، reseräkning، مصاريفܝܕܐ، ܟܠܗ ܐܠܗ ܕܦܝܥܢܗ، ܒܠܟܝ تحت ܕܝ ܡܥܒܕܢܘܬܐ ܕܘ تأثيرܬܐ ܡܪ Assyrian ܗܝ ܠܘ ܕܥܐ ܡܢܝܘ. ܐܘܢܘ ܡܓܘܒ ܠܝ ܠܗ ܡܢܘ ܠܟܘ ܕܥܢܝ ܕܐ ܐܘ ܙܠܡܐ ܕܥܘܐ ܐܢܓܠܝܫܘܝܐ ܠܘ ܕܥܘܐ، ܫܠܩܪܐ ܗܘܐ ܠܝ ܬܫܥܝܬܐ ܕܚܝܕܐ ܛܘ ܡܦܬܫ ܗܘܐ ܝܢܘ. ܒܣ ܟܘ ܕܥܢܘ ܟܘ ܕܥ ܦܪܢܫܘܝܐ perfect ܛܘ ܡܘ ܥܪܒܘܝܐ ܟܘ ܕܥ ܠܗ، ܐܘ ܚܒܪܘ ܕܘ ܦܪܢܫܘܝܐ Assyrian، ܘܗܢܘ Assyrian ܠܝܬ ܦܪܫܘܢܘ ܓܒܗ، ܠܬܝܘ معقول ܕܠܘ ܕܥܘܐ ܡܟܘܡܪ. ܒܫܬܘ ܕ17 ܥܝܢܝ ܚܣܝܘ ܣܒܪܝܘܣ ܐܦܪܝܡ ܒܪܨܘܡ ܣܡ ܠܗ ܣܘܥܪܘܬܘ ܠܐܡܪܝܟܐ، ܢܥܘܡܦܝܐ ܩܘ ܚܒܪ̈ܝܕܐ ܘܥܙܝܙܘܐ ܓܠܒܐ، ܡܥܡܪ̈ܐ ܬܪܬܝ ܥܕܬܘܬ̈ܐ ܬܡܐ، ܒܘ ܠܫܢܘܢ ܐܢܓܠܝܫܘܝܐ ܡܝܐ Assyrian Apostolic Church، ܒܬܪ ܐܘ Apostolic ܗܘܝ Orthodox، ܐܘ ܥܕܐ ܗܘܝ Syrian Orthodox، ܐܝܢܐ ܩܝܐ Assyrian Apostolic، ܝܥܢܝ ܥܕܬܐ ܣܘܪܝܝܬܐ ܫܠܝܚܝܬܐ. ܘܒܘ ܠܫܢܐ ܣܘܪܝܝܐ ܟܬܒܝ ܥܕܬܐ ܕܝܕ ܬܠܬܐ ܐܠܗܐ ܣܘܪܝܝܐ، ܬܪܝܨܐ ܫܘܒܚܐ. ܒܘ ܣܘܪܝܝܐ ܣܘܪܝܝܐ، ܒܘ ܐܢܓܠܝܫܘܝܐ Assyrian Church. ܚܣܝܐ ܐܦܪܝܡ ܒܪ ܨܘܡ ܩܕܫܐ ܠܗ ܗܝܐ ܒܐܝܕܗ. ܗܬܣܬܐ ܐܝ ܥܕܬܐ ܕ Worcester, Massachusetts. ܐܬ ܬܪܬܝ ܥܕܬܐ ܕܝܕ ܬܠܬܐ ܐܠܗܐ Assyrian Church. ܒܐܢ ܫܢ̈ܐ ܚܪ̈ܝܐ، ܝܥܢܝ ܕ11، 15 ܫܢ̈ܐ ܚܪ̈ܝܐ، ܡܚܠܦܐ ܫܡܐ ܕܐ ܥܕܬܐ ܬܢܝ ܟܠܗ ܕ Assyrian ܣܡܗ Syriac، ܒܣ ܗܬܐ ܠܐ ܩܕܪܝ ܡܚܠܦܝ ܠܗ، Paramus ܒ New Jersey، ܩܝ ܥܠ ܕܟܬܝܐ ܣܬܝܦ ܬܠܣܐ. ܠܟܘܐ ܕܓܝܫܝ ܒܘ ܫܡܐ ܣܬܝܦ ܬܠܣܐ ܠܟ ܣܘܡܚ، ܐܒܥܝ ܠܒܥܝ ܩܢܘܢܐܝܬ، ܐܗܐ ܚܣܝܐ ܕܟܬܢܐ ܬܡܐ ܘܐܘ ܣܘܢܗܕܘܣ ܟܠܗ ܡܒܪܝܡܝ ܦܬܝܠܝ، ܠܐ ܩܕܪܝ ܡܚܠܩܝ ܐܘ ܫܡܐ ܕ Assyrian ܟܐ ܟܬܒ ܥܠ ܫܘܪܘܣܬܐ ܘܗܢܐ ܡܘ ܕܦܬܐ، Assyrian Orthodox Church ܕܝܕ ܬܠܬܐ ܐܠܗܐ، Saint Mary. ܚܣܝܐ ܐܦܪܝܡ ܒܪ ܨܘܡ ܐܝܡܐ ܩܠܒ ܒܕܐ ܠܗ ܟܡܚܪܒ ܐܢ ܐܬܘܪ̈ܝܐ ܐܘ ܚܒܪܐ ܕ Assyrian. ܟܡܝܬܘ ܡܪܝܫܬܐ ܕ330، ܗܪܟܐ ܐܝ ܣܪ̈ܛܬܐ ܕܝܕܗ ܒ330 ܝܢܐ ܩܕ ܚܬܐ ܗܘܝ ܦܛܪܝܪܟܘܝܐ. ܟܡܝܬܘ ܡܪܝܫܬܐ ܕ330، ܕܐܘ ܩܛܠܐ ܕܗܘܝ ܒܣܝܡܝܠܐ، ܕܩܛܠ ܠܗ ܐܘ ܥܡܝܕܢ ܘܒܬܪ ܡܗܙܡܐ ܐܬܢ ܠܘ ܚܒܘܪ ܠܬܟܘܬܢܘ ܟܘܬܝ ܡܘܝܣ ܒܘܬܝܕܢ ܨܦܝܘ ܢܦܝܠܐ ܒܡܝܐ، ܡܝܫܬܝܐ ܐܬܢ ܐܢ ܐܬܪ̈ܘܬܐ ܥܪ̈ܒܝܐ ܐܘ ܥܝܪܩ ܗܘܝ ܐܬܪܐ ܒ33، ܗܝ ܗܘܝ ܐܘ ܩܛܠܐ ܒ330، ܟܡܝܬܘ ܡܪ ܡܝ ܢܩܠܝܐ ܡܫܚܠܦ ܠܗ ܐܘ ܪܢܝܕܐ. ܙܘܚܬܐ ܙܝܥܝ، ܠܐ ܒܥܝܐ ܬܒܝܪ ܥܝܩܐ ܡܢ ܐܢܓܠܝܫܘܝܐ، ܡܢ ܦܪܢܣܘܝܐ، ܡܢ ܥܪܒܘܝܐ، ܕܠܐ ܡܛܠܐ ܐܙܕ ܩܝܕܢ ܠܝ ܕܘܟܬܐ، ܐܣܘܙܐ ܕܗܘܐ ܟܠܗ ܬܒܝܪܢܐ، ܗܝ ܣܟܘܝܐ. ܘܒܝܢ ܕܐ ܥܪܒܘܝܐ ܝܢܐ، ܓܪܝܫܝܐ ܬܚܘܡܐ، ܡܪܗ ܗܘܝ ܐܬܪܐ ܥܪܒܘܝܐ ܬܪܝ، ܡܘ ܚܒܪܐ ܕܐܬܘܪܝܐ ܘ Assyrian ܕܡܝܢܐ ܠܗ، ܥܪܒܘܝܐ ܠܟ ܪܚܡܝ. ܚܬܐ ܟܐ ܟܬܒ ܠܗ ܫܢܬܐ ܕ39، ܗܢܐ ܦܪܝܕ ܢܙܗܝܐ، ܡܚܪܡ ܠܗ ܠܦܛܪܝܪܟܐ ܐܦܪܝܡ ܒ39، ܠܠܝܐ ܕܥܙܥܘܪܐ، 24 ܒܘ ܝܪܚܐ ܕ12 ܡܚܪܡ ܠܗ، ܘܟܬܒ ܪܒܐ ܕܟܬܒ ܠܢ ܕܘ ܙܒܢܐ ܗܢܐ ܡܚܪܡ ܠܗ ܠܦܛܪܝܪܟܐ ܐܦܪܝܡ. ܩܝ ܡܚܪܡ ܠܗ؟ ܣܡܐ ܠܗ critique ܓܠܒܐ ܥܠ ܐܝ ܡܕܒܪ ܐܘܡܪܘܐ، ܝܥܢܝ، ܐܦܘܕܐ ܕܣܝܡܘ ܐܝ ܡܕܒܪܢܘܬܐ ܥܕܬܢܝܬܐ، ܐܢܘ ܠܟ ܣܝܡܝܬܘ ܡܕܐ ܠܝܘܡܬܐ ܠܘ ܥܡܢܐ، ܘܟܘܝܬܘ ܓܪܝܥܐ ܠܢܘܟܪ̈ܝܐ ܘܠܐ ܥܪܒ ܘܠܘ ܚܪܢ ܠܘ ܚܪܢܐ. ܦܛܪܝܪܟܐ ܐܦܪܝܡ ܟܡܝܬܘ ܡܪ، ܝܥܢܝ، ܐܝ ܩܠܒܬܝܕܐ ܐܝܢܐ ܩܝܐ ܐܬܝܐ، ܘܐܘ ܚܘܪܡܐ ܕܦܪܝܕ ܣܬܐ ܚܕ ܕܘܣܐ ܡܢ ܡܣܝܠܢܝ ܝܢܘ ܩܝ ܦܪܝܕ ܟܐ ܟܬܒ ܐܬܘܪܝܐ ܘܟܘ Assyrian، ܚܬܐ ܚܕ ܡܟܬܒܝܕܐ ܢܫܡܗ ܢܥܡܬ ܐܠܗ ܕܢܘ ܒܡܘܨܠ، ܗܢܐ ܐܘ ܡܠܦܢܐ ܕܦܛܪܝܪܟܐ ܝܥܩܘܒ ܕܒܬܪ ܡܢܘ ܗܘܐ. ܢܥܡܬ ܐܠܗ ܕܢܘ، ܝܥܢܝ، ܡܫܡܘܫܐ ܡܢ ܡܠܦܢ̈ܐ ܕܝ ܥܕܬܐ ܣܘܪܝܝܬܐ ܝܕܝܥܐ ܡܚܫܒܐ، ܟܐ ܟܬܒ ܠܗ ܐܓܪܬܐ ܠܦܪܝܕ ܢܙܗܝ ܫܢܬܐ ܕ39 ܟܐ ܡܪ ܩܝ ܟܡܬ ܚܙܠܟܘ ܗܪܟܐ ܒܘ ܠܫܢܐ ܐܣܦܢܝܐ ܟܬܒܐ Asociación Asiria. ܩܝ ܟܡܬ ܒܘ ܠܫܢܐ ܐܣܦܢܝܐ ܐܘ ܫܡܐ ܕ Asiria ܥܠ ܐܝ ܡܓܠܬܝܕܘܟ ܥܠ ܗܢܐ ܢܣܪܢܝܐ. ܘܗܬܡܐ ܐܝܩܪܬܐ ܣܘܪܝܝܬܐ ܝܕܥܬܐ ܡܝܩܪܬܐ، ܟܬܟܘ ܬܥܒܐ ܒܝ ܥܕܬܐ ܣܘܪܝܝܬܐ، ܐܝ ܕܪܒܐ ܟܡܩܒܠܬ ܥܠ ܪܘܚܘܟ ܕܘܡܬ ܢܣܛܘܪܢܝܐ. ܥܠ ܡܝ ܡܪܟܐ ܘܙܘܠܐ، ܫܪܐ ܠܗ ܟܡܦܩܝ propaganda، ܐܘ ܚܒܪܐ ܕ Assyrian، ܐܘ ܚܒܪܐ ܕܐܬܘܪܝܐ ܕ Assyrian، ܐܝ ܡܥܢܝܕܐ ܟܘܝܐ ܢܣܛܘܪܢܝܐ، ܟܙܐ ܠܝ ܥܕܬܐ ܢܣܛܘܪܢܝܬܐ، ܗܢܐ ܟܛܪܡܝ ܥܕܬܝܕܐ ܘܡܕܥܪܝ ܠܢ 1500 ܫܢ̈ܐ ܠܚܠܦ. ܐܝ ܐܓܪܬܬܐ منشور ܡܘܦܩ ܠܗ ܠܦܛܪܝܪܟܐ ܐܦܪܝܡ ܒܪ ܨܘܡ ܒܫܢܬܐ 13 ܒܚܙܝܪܢ ܕ47. ܣܘܪܝܐ ܗܘܝܐ ܐܬܪܐ ܚܝܪܐ ܒ46 ܡܢ ܦܪܢܣܝܐ، ܒ47 ܡܘܦܩ ܠܗ ܡܢܫܘܪܢܐ ܚܡܫܐ ܕܦ̈ܐ، ܗܬܐ ܐܘ ܕܦܐ ܕܚܡܫܝܐ، ܐܝ ܟܬܒܬܐ ܕܝܕܗ ܐܘ ܚܛ ܕܝܕܗ ܒܘ ܐܢܓܠܝܫܘܝܐ. ܗܪܟܐ ܐܬܝ ܠܝ، ܚܕ ܟܐܡܪ ܒܘ ܣܘܝܕܝ bevis، ܬܚܘܝܬܐ ܘܕܥܘܐ ܐܢܓܠܝܫܘܝܐ ܣܬܐ، ܝܥܢܝ ܚܛ ܕܝܕܗ ܝܢܘ. ܡܘ ܟܐܡܪ؟ ܟܐܡܪ ܢܣܛܘܪ ܡܚܪܡܘܝܐ، ܟܠ ܚܕ ܣܬܐ ܕܙܐ ܠܗ ܒܬܪ ܕܢܣܛܘܪ، ܗܘ ܣܬܐ ܟܘܝܐ ܡܚܪܡܐ، ܢܫ̈ܐ ܡܝ ܥܕܬܐ ܣܘܪܝܝܬܐ ܠܟ ܟܘܝܐ ܕܒܐ ܫܩܠ ܥܡ ܢܣܛܘܪܢܝܐ، ܗܢܝ ܡܚܪܡܐ ܝܢܐ ܗܘܠ ܥܕܐ. ܗܘ ܠܗ 1500 ܫܢ̈ܐ ܡܚܪܡܐ، ܘܚܘܪܡܬܐ ܫܠܩ ܩܐܡ، ܡܘܚܐ ܐܚܢܢ ܠܬܠܢ ܐܣܘܪܐ ܥܡܝܗܝ. ܡܚܟܐ ܠܗ ܠܝ ܠܚܕ ܝܘܡܐ ܗܝ، ܟܐܡܪ ܚܡܝܢܝ ܩܫܐ ܗܘܐ ܒܩܪܝܬܐ ܕܩܒܪ̈ܐ ܚܝܘܪ̈ܐ ܒܣܘܪܝܐ. ܡܐܬ ܟܬܒܐ ܚܕ ܡܝ ܥܕܬܐ ܢܣܛܘܪܢܝܬܐ ܗܕܡܐ ܣܘܪܝܝܐ ܡܕܢܚܝܐ ܬܡܐ، ܡܐܬ ܦܛܪܝܪܟܐ ܐܦܪܝܡ ܒܪ ܨܘܡ ܗܘܠܗ ܐܡܪܐ ܠܟ ܟܘܝܬ ܩܒܪܝܬ ܠܗ ܒܝܢ ܕܡܝ̈ܬܐ ܕܣܘܪܝܝܐ. ܩܝ؟ ܗܢܐ ܢܣܛܘܪܢܝܐ. سيدنا ܚܛܝܬܐ ܘܡܥܝܒܐ ܘܡܐ ܘܡܝܬܐ ܣܬܐ ܡܠܐ ܠܟ ܟܘܝܐ ܡܚܠܩ ܠܗ ܒܛܝܪܐ ܡܢܟ ܩܒܘܪܐ ܒܟܪܡܐ ܡܢܟ ܛܝܪܐ ܡܢܟ ܠܐ ܡܩܒܠܐ. ܟܡܝ ܡܕܐ ܚܪܢܐ ܐܬܝ ܒܘ ܪܝܫܐ ܕܚܡܫܝܢܝܘܬܐ ܡܥܡܪ̈ܐ ܥܕܬܐ ܒܪܝܫ ܥܝܢܐ، راس العين، ܟܡܝܠܗ ܒܣܘܪܝܐ. ܐܝ ܕܘܟܬܐ ܕܟܐ ܢܦܩܐ ܡܝܐ ܕܘ ܚܒܘܪ ܡܝܢܐ. ܢܛܪܝ ܕܘܬܐ ܦܛܪܝܪܟܐ ܐܦܪܝܡ ܒܪ ܨܘܡ ܕܡܩܕܫ ܠܗ. ܚܙܐ ܠܗ ܟܐܦܐ. ܐܝ ܟܐܦܝܐ ܡܢ ܟܐ ܟܬܒ ܥܠܗ، ܟܬܒ ܥܠܗ ܟܬܒܬܐ ܣܛܪܢܓܝܠܝܬܐ. ܡܪܗ ܕܘܬܐ سيدنا ܕܒܝܢܐ ܠܗ ܗܬܐ ܟܡܦܨܚ ܓܠܒܝ. سيدنا ܡܝܕܘ ܠܗ ܩܪܝܘ ܠܗ، ܡܪܗ ܡܛܝ ܠܝ ܕܒܘܪܐ ܟܟܘܟ ܪܒܬܐ. ܡܟܣܘܝܢ ܒܝ ܟܟܘܟ ܙܠܡܢܐ ܡܥܓܒܝ، ܡܛܠܐ ܠܗ، ܦܠܛ ܥܠ ܐܝ ܟܐܦܐ ܣܝܡܐ ܠܗ ܚܡܫܬܐ ܦܠܩ̈ܐ ܬܒܝܪܐ ܠܗ. ܩܝ ܐܘܚܐ؟ ܐܝ ܟܐܦ̈ܬܐ ܟܐ ܟܬܒܐ ܥܠܐ ܣܪܟܝܣ ܕܪܫܥܝܢܐ، ܣܪܟܝܣ ܕܪܫܥܝܢܐ ܢܣܛܘܪܢܝܐ ܗܘܐ. ܐܚܢܐ ܠܝܬܠܢ ܡܢܕܝ ܥܡ ܢܣܛܘܪܢܝܐ. ܣܪܟܝܣ ܕܪܫܥܝܢܐ ܒܘ ܕܪܓܐ ܕܘ ܒܪ ܥܒܪܝܐ. ܚܕ ܡܐ ܦܝܠܣܘܦܐ ܪܒܐ ܝܕܥܢ ܢܦܩ ܠܢ. ܝܥܢܝ ܡܢܚܬ ܠܗ ܪܘܚܗ ܠܕܪܓܐ ܗܘܟܐ ܙܥܘܪܝܬܐ ܓܠܒܐ، ܚܕ ܟܐ ܡܦܬܟܪ إنه ܙܠܡ ܐܝ ܕܪܒܐ ܝܥܢܝ ܢܘܚܬ ܗܘܐ ܠܐܝ ܕܪܓܬܐ. ܩܝ؟ ܥܠ ܕܗܝܐ ܡܝܐ ܠܗ ܟܘܟܘܐ ܕܘ ܡܕܢܚܐ. ܝܠܝܦܐ ܗܘܐ، ܟܬܒܐ ܒܘ ܥܪܒܝܐ، ܟܬܒܐ ܡܐ ܟܬܒܐ ܪܒܐ، ܕܐ ܥܪܒܝܐ ܡܚܫܒܐ، ܐܝܢܐ ܩܕ ܦܣܘܣܐ ܪܘܚܣܐ ܡܦܩܝܢܐ ܥܡ ܓܠܬܐ، ܠܐ ܦܣܘܣܐ ܒܣ ܐܝܩܪܐ ܡܝܩܪܐ ܝܥܢܝ ܦܛܪܝܪܟܐ ܕܐ ܒܗܘܟܐ ܗܢܐ، ܡܘܕܥܐ، ܘܚܘܕܪܐ ܝܕܥܢ ܚܘܕܪܐ ܕܐܦܪܝܡܝܟܐ، ܐܣܝܪܝܐ ܐܦܪܝܡܝܟܐ ܫܡܗ، ܚܘܕܪܐ ܕܡܪܝ ܐܦܪܝܡ، ܓܡܘܦܩ ܥܡ ܓܠܬܐ ܒܬܠܬܐ ܠܫܢ̈ܐ، ܣܘܪܝܝܐ ܘܐܣܦܢܝܐ ܘܥܪܒܝܐ. ܟܐ ܟܬܒ ܦܛܪܝܪܟܐ ܐܦܪܝܡ، ܒܫܢܬܐ ܕܢ 34، ܒܬܪ ܡܢ ܕܗܝ ܦܛܪܝܪܟܐ ܒܫܢܬܐ. ܟܬܒܐ ܐܓܪܬܐ ܠܘ ܥܡܐ ܕܬܡܐ ܠܘ ܪܫܐ ܕܝ ܣܝܥܬܐ ܟܐ ܐܡܪ: ܡܢ ܡܢܟܘ ܟܐ ܝܕܥ ܒܐܪܓܢܬܝܢ ܩܪܐ ܣܘܪܝܝܐ، ܠܡܢܝ ܣܘܪܝܝܐ ܐܢܐ ܟܬܒܝܬܘ ܣܘܪܝܝܐ، ܣܘܪܝܝܐ. ܗܝ ܐܘ ܙܠܡ ܒܠܟܐ ܠܐ ܝܕܥܣܬܐ ܓܠܒܐ ܣܘܪܝܝܐ. ܐܟ ܟܬܒ̈ܬܐ ܗܕܐ ܕܚܙܐ ܠܝ ܟܠܗ ܒܘ ܥܪܒܝܐ ܝܥܢܝ. ܕܐܬܝܢܐ ܠܘ ܣܘܝܕ، ܐܘ ܦܠܝܓܘܬܐ، ܐܘ ܢܡ ܟܘܢܦܠܝܟܬܢܐ ܕܟܡܝܢܐ ܗܠ 1760، ܠܝܬ ܗܘܐ ܒܘ ܣܘܝܕ ܐܘ ܚܒܪܐ غير ܡܐ ܐܣܝܪܝ ܪܡܝܐ ܠܢ. ܐܝܢܐ ܩܕ ܡܫܓܘܠܝ ܥܠ ܐܘ ܥܡܐ ܝܕܥܢ، ܐܝܕܐ ܥܕܬܐ ܘܠܐ ܦܛܪܝܪܟܐ ܘܠܐ ܥܡܐ ܡܝ ܗܘܐ ܐܣܝܪܝܣܟܐ ܐܘ Assyrian. ܐܝ ܣܪܛܬܐ ܡܬܘ ܡܝ ܡܓܠܬܐ ܪܒܬܐ ܕJagens Nyheter، ܐܝ ܪܒܬܐ ܕܘ ܣܘܝܕ ܝܐ، ܘܥܕܣܬܐ، ܐܝ ܫܢܬܐ ܕܐ 73، ܟܐ ܟܬܒܐ ܥܠ ܐܒܘܢܐ ܩܫܐ ܝܘܣܦ ܣܥܝܕ ܐܘ ܩܫܐ ܩܕܡܝܐ ܕܝ ܥܕܬܐ ܕܘ ܥܡܐ ܝܕܥܢ ܕܐܬܝ ܠܘ ܣܘܝܕ ܗܝܐ ܗܘܐ، ܟܐ ܟܬܒܐ ܥܠܗ ܟܡܝ ܟܐ ܟܪܙ ܒܘ ܠܫܢܐ ܕܡܫܝܚܐ ܒܣܘܕܪܬܠܝܐ، Assyriska ortodoxa kyrkan ܟܡܝ ܠܗ. ܒܐ 73. ܥܝܢܝ ܫܢܬܐ ܕܐ 73 ܐܬܝ ܦܛܪܝܪܟܐ ܝܥܩܘܒ، ܒܐ 57 ܗܘܝ ܗܝ ܦܛܪܝܪܟܐ، ܡܐ ܐܬܐ ܦܛܪܝܪܟܐ ܐܦܪܝܡ ܫܢܐ ܠܗ. ܦܛܪܝܪܟܐ ܝܥܩܘܒ ܒܐ 73 ܒܥܝܢܝ ܫܢܬܐ ܐܬܝ ܠܘ ܣܘܝܕ ܘܠܣܘܕܪܬܠܝܐ، ܐܡܪܗ ܐܬܝ ܦܛܪܝܪܟܐ ܕܢ ܐܣܝܪܝ ܟܬܒܐ ܥܠܗ ܟܠ ܡܕ ܐܣܝܪܝ ܠܣܡ ܠܗ reaktion ܘܠܐ ܐܡܪ ܠܗ ܩܝ ܟܬܒܝܬܘ. ܒܐ 77، ܗܬܐ ܕܝܣܐ Dagens Nyheter ܝܐ. ܐܝܢܐ ܩܐ ܝܢܐ ܒܘ ܣܘܝܕ ܝܢܐ ܩܐ، ܐܝܢܐ ܩܕ ܚܘܙܝܢܐ ܡܕܐ ܥܠ ܐܘ ܥܡܐ ܝܕܥܢ ܩܐ ܣܘܝܢܐ ܬܘܠܘܝܢܐ، ܘܝܘܡ ܗܝ ܟܪܚܢܐ ܥܠ ܨܘܪ̈ܬܐ ܠܐ ܟܬܒܐ ܕܝ ܚܙܐ ܠܝ ܗܬܐ. ܗܢܐ ܚܕ ܫܡܗ Desmond Carragher، ܥܒܕ ܗܘܐ ܡܥܠܗ ܡܝܕܢ ܒܘ ܫܘܬܘܣܐ ܕܐ ܚܘܕܪܐ ܘܕܐ مسائل ܟܬܒ ܠܗ ܬܪܡܝܬܐ ܒܬܪ ܦܠܝܓܝ، expert ܗܘܐ ܟܐ ܝܕܥ ܥܠܝܢܐ ܓܠܒܐ، ܟܐ ܐܡܪ språk och kyrka, assyrier problem. ܡܝܕ ܟܐ ܒܥܢ ܕܘܡܢܐ ܗܪ ܟܐܢܘ ܐܣܝܪܝ ܪܡܝܐ ܠܢ ܬܡܐ ܠܐ ܟܬܒܝ ܗܘܐ غير ܫܡܘܢܣܬܐ ܗܠ 77، ܐܝܢܐ ܩܝܘ ܡܫܪܐ ܠܗ ܡܚܬܐ ܕܐܬܐ ܐܘ ܦܪܫܘܢܐ ܘܢܡ ܟܘܢܦܠܝܟܬ. ܡܢ ܗܘܐ ܐܘ ܩܛܪܐ ܕܐܘ problem ܕܟܐ ܐܡܪ، ܐܣܝܪܝܐ ܟܠܗ ܠܬܝܡܝܐ ܒܣܘܕܪܬܠܝܐ، ܣܘܕܪܬܠܝܐ ܐܝ بلدية ܚܕ ܕܘܥܕܐ ܕܠܬܝܡܝܐ ܥܪܩܘܝܐ ܟܠܗ ܬܡܐ ܟܡܝ ܠܐ ܩܘܕܪܝܢܐ ܛܥܘܢܝܢܐ ܘܛܥܢܢܐ، ܟܠܙܡ ܡܦܠܘܓܝ. ܣܡܗ Arbetsförmedling، مكتب ܕܥܒܕܐ ܕܝܠܢܝܐ، special ܒܣ ܠܓܢ ܕܐܣܝܪܝܐ ܕܡܙܥܢܐ ܠܐ ܕܟܘܬܐ. ܗܬܘ ܕܟܬܬܘ ܝܬܝܒܐ ܗܪܟܐ، ܕܟܘܬܢ ܡܐ Jönköping، ܟܘܬܢ ܡܐ Norrköping، ܟܘܬܢ ܡܐ Motala، ܟܠܗ ܐܝ نتيجة ܕܘ Arbetsförmedling ܐܘܢܐ. ܟܠܗ ܡܒܪܒܙܢܐ ܠܐ ܕܟܘܬܐ ܪܒܐ، ܢܫ̈ܐ ܠܐ ܐܬܝ ܠܝܘܬܒܘܪܝ ܩܡܝܬܐ. ܟܠܗ ܣܘܕܪܬܠܝܐ ܐܬܢ ܗܘܐ. ܗܢܘ ܟܐ ܐܡܪ، ܟܐ ܐܡܪܝܢܐ ܩܕ ܠܐ ܒܝܬܢܐ ܘܠܫܢܬܐ ܠܐ ܒܝܬܢܐ ܥܕܬܐ ܓܕܘܥܪܝ ܟܠܗ ܠܣܘܕܪܬܠܝܐ. ܗܐ ܕܘܠܟܘ ܚܒܪܐ، problem ܟܬܘܐ، ܐܣܝܪܝܐ problem، ܠܙܡ ܥܕܬܢ ܟܝܠܝܦܐ ܕܝ ܥܕܬܢ. ܒܣ ܐܚܢܐ ܐܘ ܫܘܠܢ ܐܣܝܪܝ ܪܡܝ ܗܘܐ. ܒܘ ܙܒܢܐ ܗܘܐ ܡܪܟܘ ܚܘܝܕܐ ܐܬܘܪܝܐ ܒܐ 77، ܦܬܝܚܝ ܚܘܕܪܐ ܓܠܒܐ، ܘܗܢܘ ܡܫܬܥܐ ܠܗ ܕܘܪܣܬܐ ܕܡܥܘܢܐ ܥܠ ܡܝܕܢ. ܒܣ ܡܫܪܐ ܗܘܐ ܠܗ ܠܝ ܦܠܝܓܘܬܐ. ܐܬܝ ܦܛܪܝܪܟܐ ܝܥܩܘܒ ܐܢܐ ܩܝ ܫܢܬܐ ܕܐ 77 ܐܬܝ ܠܘ ܣܘܝܕ، ܟܬܠܗ ܟܬܒܐ ܡܢ ܫܢܬܐ ܕܐ 53، ܫܡܗ ܐܘ تاريخ ܕܝ ܥܕܬܐ ܣܘܪܝܝܬܐ، ܟܐ ܐܡܪ ܐܘܡܬܢܐܝܬ ܡܢ ܐܝ ܥܕܬܐ ܝܕܢ ܟܐ ܕܘܥܪܐ ܠܢ ܪ̈ܘܡܝܐ ܘܠܢ ܐܬܘܪ̈ܝܐ. ܗܘܟܐ ܟܐ ܐܡܪ ܒܐ 53 ܗܝ ܚܣܝܐ ܒܠܒܢܢ. ܚܣܝܐ ܕܠܒܢܢ ܘܕܕܪܡܣܘܩ، ܕܘܫܡ. ܐܬܝ ܒܐ 77 ܠܪܟܐ، ܓܕ محرم 28، ܕܥܠܡ̈ܐ ܐܬܘܪ̈ܝܐ ܪܫܢܐ ܕܢ ܐܬܘܪ̈ܝܐ، ܟܬܠܗ ܠܝܣܬܐܦܐ ܓܕ ܡܚܪܡܐ. ܩܝܘ ܗܢܝ ܚܕ ܟܬܢܐ ܐܬܘܪ̈ܝܐ. ܡܐ ܗܝ ܟܐ ܐܡܪ ܐܝ ܥܕܬܐ ܝܕܢ، ܐܝ ܒܪܬܐ ܕܢ ܐܬܘܪ̈ܝܐ ܕܢ ܪ̈ܘܡܝܐ، ܒܣ ܥܕܘ ܟܐ ܐܡܪ ܚܕ ܟܬܬܘ ܐܬܘܪ̈ܝܐ ܡܚܪܡ ܠܢܟܘ. ܗܢܘ Desmond ܒܘ ܟܬܒܐ ܕStefan Andersson، ܟܐܬܝ ܠܗ 30 ܫܢ̈ܐ ܓܫܬ ܥܘܡܪܐ ܕܘ ܟܬܒܐ ܕܐ، ܟܝܬܘ ܒܐ ܟܬܒܐ ܕܝ ܣܪ̈ܛܘܬܐ ܘinterview ܡܝܕܘܢܐ ܥܠܗ. ܟܐ ܐܡܪ ܐܘܢܐ ܕܠܐ ܡܝܢܝ ܓܕ ܡܚܪܡ ܗܘܐ ܐܢ ܐܬܘܪ̈ܝܐ ܘܙܢ ܠܘ ܫܡ ܘܡܗܕܕ ܠܢ ܡܠܢ ܕܡܚܪܡܬܐ ܠܟܘ ܕܪܓ ܠܘܟ ܢܚܬܘ ܒܘ ܥܦܪܐ ܕܘ ܣܘܝܕ ܘܟܣܡܝܢܐ ܠܘܟ ܟܡܝܠܐ persona non grata، ܝܥܢܝ icke önskvärd person، ܠܟܘ ܕܪܓ ܠܘܟ ܕܝܫܘ ܒܘ ܣܘܝܕ ܘܐܡܪ ܠܘ ܡܓܠܐ ܠܘ ܡܚܪܡ ܠܗ ܗܘܟܐ. ܗܢܘ ܦܛܪܝܪܟܐ ܝܥܩܘܒ، ܘܗܢܘ ܡܠܟܐ ܦܪܣܝܐ ܟܘܪܘܫ. ܟܘܪܘܫ ܒܘ ܣܘܪܝܝܐ ܟܡܝܢܐ ܠܗ ܟܘܪܘܫ، ܒܘ ܦܪܣܝܐ ܟܘܪܘܫ، ܘܒܘ ܥܪܒܝܐ ܟܘܪܘܫ. ܘܚܒܪܢܘܣܬܐ ܕܘ ܝܘܢܝܐ ܟܘܪܘܣ ܟܡܩܪܐ ܟܘܪܘܣ، ܒܣ ܐܝ ܝܘܢܝܐ ܠܬܐ ܫܝܢ ܟܡܝ ܟܘܪܘܣ. ܒܘ ܐܢܓܠܝܙܝ ܟܘܝܐ Cyrus، ܚܕ ܡܩܕܘܢܝܐ ܟܘܝܐ Macedonia ܟܡܝ ܒܘ ܐܢܓܠܝܙܝ، ܐܬܝܢܐ ܠܘ ܚܒܪܐ Cyrus. ܩܝ ܟܘ ܐܬܝܢܐ؟ ܟܐܡܪ ܦܛܪܝܪܟܐ ܝܥܩܘܒ ܬܘܪܓܡܐ ܒܐܠܡܢܝܐ، ܫܢܬܐ ܕܐܢ 74 ܒܘ ܒܝܬ ܨܒܐ ܕܓܘܬܝܢܓܢ. ܟܐܡܪ ܐܘ ܚܒܪܐ ܣܘܪܝܝܐ ܟܐܬܐ ܡܐ ܣܘܪܘܣ. ܡܐ ܣܝܪܘܣ. ܡܘ ܡܠܟܐ؟ ܣܝܪܘܣ، ܡܠܟܐ ܦܪܣܝܐ. 539 ܗܝ ܕܪܐ ܠܗ ܒܒܠ. ܠܬܐ علاقة ܥܡ ܚܕܕܐ، ܗܘ ܦܪܣܝܐ، ܗܘ ܣܘܪܝܝܐ. ܟܐܬܐ ܐܘ ܚܒܪܐ ܣܘܪܝܝܐ ܡܐ ܣܝܪܘܣ. ܩܝܐ ܟܐܡܪ ܣܝܪܘܣ ܚܕ ܡܚܠܨܢܐ ܗܘܐ، ܠܐ ܝܗܘܕܝ̈ܐ، ܡܚܠܨ ܠܗ ܝܗܘܕܝ̈ܐ ܡܐ ܒܒܠ ܕܥܝܪܝ ܠܝ ܕܘܟܬܐ ܕܐܢ ܐܒܗ̈ܬܬܐ. ܐܚܢܣܬܐ ܐܘ ܚܕ ܗܘܝ ܡܫܝܚܝܐ، ܐܡܪܐ ܠܗ ܣܘܪܝܝܐ، ܘܚܒܪܐ ܣܘܪܝܝܐ ܝܥܢܝ ܡܫܝܚܝܐ، ܘܡܘܚܐ ܡܫܝܚܐ ܦܪܘܩܐ ܕܝܕܢ، ܗܘ ܣܬܐ ܚܕ ܦܪܘܩܐ، ܗܘܠܗ ܐܝ ܬܪܓܡܝܐ ܠܘ ܚܒܪܐ ܕܣܘܪܝܝܐ. ܒܬܪ ܐܝ ܦܠܝܓܘܬܐ ܥܡܝܩܐ ܒܝܢ ܕܘ ܥܡܐ ܗܘܝܐ institutionaliseren ܐܟܡܝܠܗ، ܝܥܢܝ ܟܠ ܚܕ ܗܘܝ ܫܘܬܐܣܐ، ܡܫܬܣܐ ܟܠ ܚܕ ܒܕܘܟܬܗ، ܟܬܝܒܐ ܥܠ ܟܝܦܐ، ܡܨܘܪܐ ܗܪܟܐ. ܗܬܐ ܕܝ ܢܘܪܐ ܒܬܪ ܡܚܬܐ، ܘܛܘܟܣܐ ܪܘܡܝܐ، غلبة ܛܘܟܣܐ ܪܘܡܝܐ ܠܐ ܟܡܚܬܝ ܢܘܪܐ ܒܚܕܐ ܢܩܐ. ܚܕ ܟܬܝܐ ܡܕܒܪܢ ܬܘ ܥܕܘܟ ܕܐܬܝܢܐ ܒܣܪ̈ܛܬܐ، ܗܢܐ ܫܡܫܝܐ ܐܫܘܪܝܐ، ܘܐܝ ܫܡܫܐ ܒܘ ܦܠܓܝܕܗ. ܐܘ ܐܠܗܐ ܐܫܘܪ دائماً ܥܡ ܢܘܪܐ ܝܐ ܥܡ ܫܡܫܐ ܡܝܬܐ. حتى ܥܠ ܟܬܝܐ ܗܝ ܐܘ ܪܫܢܐ ܕܟܠ ܡܕܐ ܐܝ ܫܡܫܐ ܝܐ. ܘܗܢܐ ܓܠܓܡܫ ܝܐ، ܟܡܝܬܡܪ ܓܠܓܡܫ ܘܬܪܝ ܓܒܪ̈ܐ ܕܟܬܢܐ ܗܢ ܓܒܪ̈ܐ ܒܣ ܬܘܪ̈ܐ، ܟܡܢܐ ܒܘ ܐܢܓܠܝܫܐ bull man، ܟܘܛܥܢܝ ܐܝ ܣܪܛܐ ܕܓܠܓܡܫ ܘܐܝ ܫܡܫܐ ܕܓܝܦܐ ܕܫܡܫ، ܕܐܫܘܪ. ܗܢܐ ܐܬ ܛܘܟܣܐ ܪܘܡܝܐ ܗܪܟܐ ܘܒܐܠܡܢܝܐ ܒܕܘܟܬܐ ܟܬܐ ܫܟܠܬ ܫܟܠܬ، ܗܢ ܢܩܘܬ ܟܡܚܬܝ ܐܘ ܐܪܙܐ ܕܠܒܢܢ ܓܘܐ، ܗܪܟܐ ܡܚܬܐ ܢܘܪܐ، ܗܪܟܐ ܠܐ ܡܚܬܐ ܡܕܐ، ܒܣ ܒܘ ܕܦܬܐ ܕ-Arameicka Demokratska Organisationen، ܗܘ ܚܕ ܨܦܝܐ ܕܠܐ ܢܘܪܐ ܕܠܐ ܬܡܐ ܕܥܝܢ ܚܕ ܟܬܝܐ ܓܝܦܐ. ܡܢ ܟܐ ܟܬܒܝ ܟܡܝ ܐܚܢܐ ܗܢܐ ܠܬܠܗ علاقة ܥܡ ܐܫܘܪ، ܗܢܐ ܚܙܐ، ܗܪܟܐ، ܐܝ ܡܓܠܬܐ The Guardian، 2004، ܟܐ ܟܬܒܐ Gilgamesh and the Assyrian Winged Sun. ܟܡܐ ܗܢܐ ܓܠܓܡܫ ܝܐ ܘܗܬܐ ܐܝ ܫܡܫܐ ܐܬܘܪܝܬܐ ܕܟܬܠܗ ܓܝܦܐ. ܟܡܚܘܢ ܡܝܟܐ ܝܐ. Guardian ܠܬܠܗ ܠܐ علاقة ܥܡ ܣܘܪܝܢܣܟܐ ܘܠܐ ܥܡ ܪܘܡܝܐ ܘܠܐ ܟܬܠܗ ܫܘܓܠܐ ܒܘ conflict ܕܝܕܢ. ܗܬܐ ܘܟܬܒܢܐ ܚܕ ܐܫܡܗ ܦܪܢܣܝܐ، ܐܫܡܗ André Parrot، 1961 ܡܘܦܩܠܗ ܐܝ ܣܪ̈ܛܬܐ ܡܐ ܩܪܝܬܐ، ܡܐ ܬܠܐ ܠܪܘܐ ܠܡܝ ܚܣܟܐ ܐܫܡܗ ܬܠ ܚܠܦ. ܟܬܐ ܬܠ ܚܠܦ ܘܬܠ ܒܪܣܦ، ܡܘܦܩܐ ܨܘܪ̈ܬܐ ܡܐ ܬܡܐ، ܟܡܝ ܐܥܠܐ ܗܢܐ ܓܠܓܡܫ ܘܐܘ ܐܠܗܐ ܐܫܘܪ، ܒܝܫ ܐܝ ܫܡܫܐ ܕܓܝܦܐ. ܟܬܒܐ ܕܥܪܒܝܐ ܟܐ ܩܘܪܠܗ ܟܡܝ فن آشوري، ܠܐ ܟܡܝ فن آرامي، فن آشوري ܟܡܝ ܠܗ. ܒܘ ܕܦܐ ܕܘ، ܐܘ ܦܘܫܩܐ ܕܟܐ ܒܢ ܒܘ ܕܦܐ ܕܘ ܛܘܟܣܐ ܪܘܡܝܐ ܟܐ ܐܡܪ ܗܬܐ ܟܝܦܬܐ ܚܙܝܐ ܒܘ ܩܨܪܐ ܕܚܕ ܡܠܟܐ ܐܪܡܝܐ ܐܫܡܗ ܟܦܪܐ. ܗܘܚܐ ܟܡܝ، ܟܦܪܐ ܟܡܢܐ ܟܘܦܘܪܐ ܓܬܘܐ. ܒܥܡܢ ܟܦܪܐ، كفارة، ܝܥܢܝ ܒܘ ܐܪܡܝܐ ܐܝܕܐ ܐܝ ܐܘܣܩܘܦܐ ܟܐ ܦܬܘܚܐ، ܟܦܪܐ ܚܙܝܐ، ܒܬܪ ܡܕ ܟܬܝܐ ܗܘ ܐܪܡܝܐ، معناته ܗܬܐ ܣܬܐ ܪܡܙܐ ܕܐܢ ܐܪܡܝܐ. ܒܩܡܝܬܐ ܠܐ ܟܕܥܝܢܐ ܟܬܘܐ ܡܠܟܐ ܟܦܪܐ ܠܬܘܐ ܐܪܡܝܐ، ܡܢܝܐ، ܟܪܟܙܝܐ، ܠܐ ܟܕܥܝܢܐ، ܠܐ ܒܗܘܚܐ ܩܨܡܐ ܝܐ. ܕܬܪܬܐ، ܗܘܚܐ ܟܐ ܒܠܐ شرح، ܟܐ ܐܡܪ ܗܝܟ ܠܬܠܗ علاقة ܥܡ ܐܫܘܪ، ܠܬܝܐ ܡܕܐ ܗܢܐ ܕܐܢ ܐܬܘܪܝܐ، ܗܢܐ ܪܡܙܐ ܐܪܡܝܐ، ܥܠ ܕܚܙܐ ܒܘ ܒܝܬܐ ܕܚܕ ܐܪܡܝܐ. ܗܢܐ ܡܢܝܐ، ܗܢܐ ܗܢܪܝ ܒܕܪܘܣ ܟܐܦܐ ܐܘ ܚܕ ܡܢܟܘ ܕܟܐ ܡܦܪܓ ܥܠܘ تلفزيون ܣܘܪܝܝܐ ܣܐܬ ܒܘ ܥܪܒܝܐ، ܗܝ ܣܬܐ ܐܘܪܦܠܝܐ. غالباً ܚܪܘܦܐ ܝܢܐ ܟܐ ܟܡܝ ܐܚܢܢ ܡܕܐ علاقة ܥܡ ܐܬܘܪܝܐ ܠܬܠܢ ܐܪܡܝܐ ܝܢܐ. ܗܢܪܝ ܒܕܪܘܣ ܟܐܦܐ ܐܘܪܦܠܝ، ܒܢ 24 ܘܒܒܐ ܘܓܕܐ ܗܢܝ ܡܗܙܡܐ ܡܐ ܐܘܪܦܐ. ܟܬܒܠܗ ܐܘܦܣܐܬܣ، ܡܐܝܣܬܪ ܐܘܦܣܐܬܣ، ܐܝ ܫܢܬܐ ܕ82 ܒܘ ܒܝܬ ܨܘܒܐ ܕܠܒܢܢ. ܟܐ ܐܫܡܗ نكبة السريان الرهاويين 1924. ܝܥܢܝ ܐܩ ܩܛܠܐ ܘ tragedy، ܐܩ ܓܘܢܚܐ ܕܣܘܪ̈ܝܐ ܐܘܪܗܝܐ ܒܢ 24، ܐܝ ܕܪܒܐ ܩܛܝܠܝ ܘܡܗܙܡܐ ܡܐ ܬܡܐ. ܥܠܘ ܡܕܐ ܕܟܐ ܟܬܒ ܐܘ ܟܬܘܒܐ ܕܝܕܢ ܦܪܕܪܝܟ ܐܦܪܡ ܒܘ ܟܬܒܐ ܕ-Assyrians: The Continuous Saga، ܒܘ ܕܦܐ ܕ43، ܗܢܐ ܗܢܪܝ ܟܐ ܟܬܒ ܟܐ ܐܡܪ ܐܘ ܚܒܪܐ ܣܘܪܝܝܐ ܠܬܠܗ ܦܘܫܩܐ أبداً غير ܡܕ ܟܕܥܪ ܠܘ ܚܒܪܐ ܕ-Assyrian. ܡܢ ܕܡܒܪܡܝܢܐ ܣܘܪܝܝܐ ܟܐ ܠܐܬܘܪܝܐ، ܘܠܬܠܗ علاقة ܥܡ ܐܪܡܝܐ، ܩܝܡܝܪ ܐܪܡܝܐ، ܟܐ ܐܡܪ ܐܢܫܐ ܕܟܡܝ ܠܗ ܐܪܡܝܐ ܣܬܐ ܦܘܕܐ ܟܡܝ، ܒܣ ܥܠ ܕܐܢ ܐܪܡܝܐ ܣܬܐ ܥܝܫܝܐ ܒܝ ܕܘܟܬܝܐ، ܡܘܚܐ ܡܝܪܐ ܠܗ، ܒܣ ܝܗ ܦܘܕܐ ܐܘ ܚܒܪܐ ܕܣܘܪܝܝܐ، ܘܣܘܪܝܢܝ ܡܩܕ ܡܒܪܡܝܢܐ ܟܐܬܐ ܐܬܘܪܝܐ. ܟܐ ܐܡܪ ܗܢܪܝ ܒܕܪܘܣ ܟܐܦܐ ܡܩܡ ܥܕܐ 30 ܫܢ̈ܐ. ܐܕܝܘܡܐ ܟܙܐ ܠܗ ܫܘܠܐ. ܩܝܡ ܠܘܟ ܗܘܚܐ ܟܐ ܐܡܪܝܢܐ ܩܝ ܠܐ ܕܥܝܢܘ تاريخ. ܝܠܘܦܐ ܕܘ ܒܝܬ ܨܘܒܐ، ܟܐ ܡܩܝܡ ܣܘܡ ܡܐܝܣܬܪ ܐܘܦܣܐܬܣ، ܟܐ ܕܡܘܕ ܡܕܐ ܡܙܘܪܐ ܒܘ مكتب ܙܒܢܐ؟ ܠܐ ܟܕ ܥܢܐ، ܐܝ ܕܪܒܐ ܡܩܒܠܐ ܠܗ. ܐܝܢܝ ܡܕܐ ܚܣܝܘ ܐܦܪܝܡ ܥܒܘܕܐ ܐܬܐ ܒܬ ܫܥܘܫܬܝ ܠܘܣܘܝܬ، ܟܪܙ ܠܗ ܒܝ ܟܪܙܝܕܐ، ܡܚܘܐ ܠܗ ܪܘܚܗ، ܣܡ ܠܗ ܡܘܪܘܝܘ، ܬܒܠܝܢ ܡܩܐ ܟܡܚܘܐ ܐܬܘܪܘܝܘ، ܦܐܫ كاسيت ܕܝ ܡܣܓܠ ܡܣܓܠܘ ܡܩܘܠܗ، ܟܐܡܪ أنا آشوري، بدمي آشوري، ܐܘܢܘ ܐܬܘܪܘܝܘ، ܒܘܐ ܕܡܝܕܝ آشوري ܘܒܘܫ ܟܠܢܘ. ܒܬܪ ܐܝܢܐ ܩܕ ܗܘܝ ܦܠܝܓܘܬܐ ܘܚܣܝܘ ܥܒܘܕܐ ܡܫܪܐ ܠܗ ܟܡ ܡܚܪ ܡܢܘ ܐܬܘܪܘܝܘ، ܠܐ ܟܡܥܡܕܢ ܥܡܝܕܢ، ܠܐ ܟܡܒܪܟ ܟܗܠܘܬܝܕܢ، ܠܐ ܟܩܘܪ ܪܡܝܬܝܕܢ، ܟܡܫܝܠܝ ܠܗ ܒܢܟܬ ܟܢܘܕܣܘܢ ܚܐ ܣܘܝܕܘܝܘ، ܟܡܫܐܠ ܠܗ ܩܝܡ ܠܘܟܘܟܐ، ܟܐܡܪ ܠܐ ܕܥܝܢܘ مكتب ܙܒܢܘ. ܚܣܝܘ ܗܘܐ، ܠܝܬ ܗܘܐ ܕܝܪܘܝܘ ܫܪܘܘܝܘ ܣܬܐ، ܚܣܝܘ ܗܘܐ، ܠܐ ܕܥܝܢܘ مكتب ܙܒܢܘ. ܟܕ ܟܐܡܪ ܒܘ ܣܘܝܕܝܐ ܕܒܝܠܝ ܕܣܬܬ ܟܘܡ ܗܘܢܕܢ، ܝܥܢܝ ܕܪܒܐ ܐܪܙܢ ܟܡܚܠܨܝ ܪܘܚܝܗ، ܒܣ ܚܐ ܠܐ ܟܚܠܨ. ܝܘܠܦܐ ܕܡܕܪܫܬܐ ܠܐ ܟܘܝܕ ܠܘ ܕܥܘܐ. ܐܘܥܕܐ ܐܝ مصلحة ܟܘܬܝܘܢ ܘܠܐ، ܐܚܢܐ ܠܝܬ ܠܢ علاقة ܥܡ ܡܢܘ ܐܬܘܪܘܝܐ، ܒܣ ܐܝܢܐ ܩܐ ܝܘܡܐ ܪܘܐ ܚܒܪ ܕܐܬܘܪܘܝܐ، مشكل ܡܕܥܪܝܢܐ ܣܘܪܝܘܝܐ ܘܟܕܘܥܪ ܐܬܘܪܘܝܐ. ܘܗܢܘ ܐܕܝܘܡ ܐܘ banner ܕܟܬܐ ܒܘ ܕܦܐ ܕܛܘܟܣܐ ܐܘܪܡܘܝܐ ܕܝܡܘܩܪܛܘܝܐ، ܗܘܟܐ ܝܘ. ܡܐ ܚܬܐ ܒܚܨܪܐ ܐܘ ܐܪܙܐ ܕܠܒܢܘܢ، ܘܗܢܘ ܐܘ ܐܫܘܪ ܕܠܘ ܓܝܫܘ. ܗܕܐ ܣܬܐ ܡܘ ܕܦܐ ܕܐܕܐ ܐܘܪܡܘܝܐ، ܕܘ ܛܘܟܣܐ ܐܘܪܡܘܝܐ، ܟܡܝ ܗܬܐ ܐܠܦ ܒܝܬ ܝܘ، ܡܝܕܘ ܝܘ ܐܠܦ ܒܝܬ ܣܘܪܝܝܬܐ ܡܝܢܐ، حرف ܐܘܪܡܘܝܐ، ܒܣ ܐܘ ܡܝܕܐ ܕܝܕܘܥܐ غلبة ܟܡܝ ܗܢܘ ܐܘܬܘܬܐ ܦܝܢܝܩܝܬܐ ܝܘ، ܐܦܝܢܝܩܝܐ، ܕܟܬܘܝܢܐ ܙܠܟܘ ܒܘ ܫܘܛܐ ܡܚܘܐ ܠܢ ܦܢܝܣܝܣܟܐ، ܗܢ ܟܡܝ ܥܠ ܣܦܪܐ ܕܘ ܝܡܐ، ܡܘܦܩܐ ܐܝ ܐܘܬܘܬܐ، ܘܗܝܘܠܗ ܠܘ ܝܘܢܢ، ܘܗܝܘܠܗ ܠܐ ܕܟܘܬܐ، ܗܝܘܠܗ ܠܐ ܝܗܘܕܝ̈ܐ، ܗܝܘܠܗ ܐܢ ܐܘܪܡܘܝܐ ܒܠܟܐ ܡܡܛܝܪ ܠܗ ܥܡܝܐ ܐܝܢܐ ܩܕ ܐܬܢ ܠܦܢܝܬܝܕܢ، ܡܘܟܐ ܡܝܪܢ ܠܗ ܠܐ ܟܕܥܝܢܐ. ܗܘܟܐ ܟܡܝ، ܒܣ ܠܝܬ ܠܢ ܕܘܟܬܐ ܕܟܡܚܘܝܘ ܐܝܡܐ ܐܘ ܚܪܦܢܐ ܕܘ ܣܛܪܢܓܠܘܝܐ، ܠܐ ܟܕܥܢܐ ܒܘܢܐ ܚܘܪܝܟܝܬܐ ܕܘܟܬܐ ܡܝܕܐ ܐܘ ܣܛܪܢܓܠܘܝܐ، ܐܝܟܐ ܣܝܡ، ܐܝܡܐ ܣܝܡ ܐܘ ܥܬܝܩܐ ܕܟܠܗ ܠܐ ܚܙܐ ܠܝܘܢܘ. ܐܝܟܐ ܒܐܘܪܗܘ ܝܢܦܩ، ܐܝܟܐ ܟܝܬܐ ܕܕܥܝܢܐ، ܗܢܘ ܠܝܬ ܣܛܪܢܓܠܘܝܐ. ܗܢܘ ܐܘ حرف ܕܐܝ ܝܘܢܘܝܐ مستعمل ܠܗ، ܣܡܗ ܝܘ ܐܠܦ ܒܝܬ ܕܘ ܠܬܝܢܘܝܐ ܣܬܐ ܡܝܢܐ، ܘܦܝܢܝܩܘܝܐ ܝܘ، ܒܠܟܐ ܠܢ ܐܘܪܡܘܝܐ ܡܛܠ ܠܓܒܐ ܝܢܐ، ܒܣ ܐܘ حرف ܕܘ ܣܛܪܢܓܠܘܝܐ، ܐܘ ܐܝ حلقة ܕܟܬܝ ܡܕܝܥܬܐ ܬܡܐ ܟܠܙܡ ܚܘܙܝܢܐ ܠܗ. ܐܝܡܐ ܣܝܡ ܐܘ ܣܛܪܢܓܠܘܝܐ مشكل ܣܝܡ interessant ܗܘܐ، ܢܘܫܐ ܕܣܡ ܠܢ ܕܘܒܐ ܠܢ ܐܘ ܦܘܢܘܝܐ ܚܪܘܝܐ، ܥܠ ܕܐܕܝܘܡ ܐܘ ܚܕ ܟܡܫܓܠ ܡܓܒܘ، ܟܡܫܓܠ ܟܐܡܪ ܐܚܢܐ ܗܘܟܐ ܘخلص ܣܘܟܪܐ ܬܪܥܝܢ، ܠܝܬ ܡܕܐ ܝܕܥܬܢܘܝܐ، ܥܠܘܠܐ ܫܘܢܣܬܐ ܗܘܟܐ. ܟܝܬܢ ܟܡܝܢܘ ܐܓ ܕܬܟܘ ܡܕܐ، ܒܘ ܕܪܐ ܕ700 ܡܕܐ ܡܩܡ ܡܫܝܚܐ، ܠܡ ܡܠܟ̈ܐ ܐܬܘܪ̈ܝܐ ܡܕܐ، ܐܘ ܠܫܢܐ ܐܘܪܡܘܝܐ ܘܣܡܗ ܐܘ ܠܫܢܐ ܕܝ ܡܡܠܟܬܐ ܟܠܗ، ܟܡܝ ܠܗ ܒܘ ܣܘܝܕܘܝܐ lingua franca، ܐܘ ܒܘ ܠܬܝܢܘܝܐ، ܝܥܢܝ ܐܘ ܠܫܢܐ ܕܟܡܗܠܟܝ ܡܡܠܟܬܐ ܟܠܗ ܒܗ. ܐܢܐ ܩܐ ܐܚܢܐ ܠܐ ܟܕܥܝܢܐ ܩܝ ܡܕܐ، مشكل ܡܕܐ، ܐܝ ܕܪܒܐ ܡܕܐ، ܐܝ ܕܪܒܐ ܐܡܦܪܛܘܪܝܐ ܕܟܬܝ ܥܠܘ ܚܝܠܝܕܐ، ܕܗܝܐ ܟܘ حكم ܒܪܝܬܐ ܕܘ ܙܒܢܝܕܐ، ܐܝ ܦܢܝܬܝܐ ܟܠܗ ܡܝܕܘ ܠܫܢܐ، ܐܘ حرف ܡܕܠܐ ܠܐ ܟܕܥܝܢܐ. ܐܝܕܐ ܐܝ ܐܘܬܘܬܐ ܡܕܐ، ܒܠܟܐ ܗܬܐ ܦܫܛܪ ܡܘ ܫܝܠ script ܡܢ ܐܘܬܘܬܐ ܕܒܣܡܪܝܘ، ܟܘ ܚܟ ܦܗܡ ܠܗ، ܕܡܝܢܐ ܐܬܐܬܘܪܟ ܚܠܩ ܠܗ ܐܘ حرف عربي ܟܬܝܒܐ ܬܘܪܟ، 900 ܫܢ̈ܐ ܟܬܝܒܐ ܒܘ عربي، ܒܬܪ ܐܬܝܐ ܐܬܐܬܘܪܟ ܡܚܠܩ ܠܗ ܡܚܬ ܠܗ ܐܘ ܠܬܝܢܘܝܐ. ܐܝܕܐ ܗܘܟܐ ܬܘܐ ܟܘ ܡܦܗܡ ܝܥܢܝ، ܒܠܟܐ ܐܬܐ ܐܘܬܘܬܐ 22 ܐܘܬܘܬܐ ܦܫܝܛܐ ܝܢܐ، ܒܣ ܐܝܕܐ ܠܫܢܐ ܟܡܝܠܐ ܡܕܐ، ܠܐ ܚܠܩ ܩܘܕܪ ܦܗܡ ܠܗ ܝܥܢܝ، ܩܝ ܡܕܐ ܐܘ ܠܫܢܐ ܠܐ ܟܕܥܢܐ، ܐܢܐ ܐܘܬܐ ܕܫܘܠܘ ܝܘ، ܐܢܐ ܣܠܐ ܬܠܝܦܘܢܘ ܝܘ، ܒܣ ܟܕ ܟܐܡܪ ܒܘ ܣܘܝܕܝ de tål att fundera över، ܝܥܢܝ، ܠܝܬ ܒܘ مكتب ܙܒܢܘ ܐܡܦܪܛܘܪܝܘܬܐ ܕܡܕܠܐ ܐܘ ܠܫܢܐ ܕغير ܗܝ ܥܠܘ ܚܝܠܝܕܐ. ܐܘ ܥܡܐ ܬܘܐ ܢܦܝܠܐ ܕܘܐ ܬܒܝܪܐ ܓܡܘܝܐ ܕܡܓܝܪܢ، ܒܣ ܗܝ ܐܘ ܚܝܠܝܕܐ ܗܝ ܟܘܒܐ ܠܗ ܓܝܪܢ. ܗܢܘ ܥܠܘ ܠܫܢܐ. ܕܥܪܝܢܐ ܚܬܡܝܢܐ ܐܝ ܣܒܘܬܢ ܣܘܪܝܘܝܐ ܒܘ ܠܫܢܝܕܢ، Assyrian ܒܘ ܠܫܢܐ ܢܘܟܪܝܐ، ܐܙܠܓܐ ܕܟܘ ܡܗܘܪܝ ܠܝ ܓܘܕܐ ܐܬܘܪܝܬܐ، ܚܒܪ̈ܢܐ ܕܝ ܓܘܕܐ، ܟܡܗܘܪܝ ܦܐܫ ܒܢ ܫܢ̈ܐ ܚܪ̈ܘܝܐ ܣܘܪܝܘܝܐ، ܣܘܪܝܘܝܐ، ܠܐ ܟܡܝ ܐܬܘܪܝܐ ܝܐ ܐܣܝܪܝܣܟܐ، ܩܝ، ܥܠ ܕܘ ܚܒܪ ܣܘܪܝܘܝܐ ܕܝܕܢ ܝܣܬܝ، ܠܝܬ ܝܘ ܕܟܠܝܢܐ، ܝܥܢܝ، ܠܐ ܒܐ ܢܘܫܐ ܕܐܡܪܐ ܠܘ، ܐܚܢܐ ܕܟܬܢܐ ܒܘ ܓܒܐ ܐܬܘܪܝܐ، ܠܝܬ ܝܘ ܚܒܪ ܣܘܪܝܘܝܐ ܕܝܕܢ، ܥܠ ܕܐܚܢܐ ܟܬܠܢ ܬܚܘܝܘܬܐ ܥܠ ܟܝܦܐ ܟܬܝܒܐ، ܗܘ ܠܗ 3000 ܫܢ̈ܐ ܘܚܒܪ ܣܘܪܝܘܝܐ ܘܣܘܪܘܝܐ، ܡܐ ܐܣܘܪܘܝܐ، ܡܐ ܐܫܘܪܘܝܐ ܟܘܬܐ. ܡܘܟܐ غلبة ܬܪܝܨܐ ܟܘܣܡܝܬ ܟܡܗܘܪܝ ܣܘܪܝܘܝܐ، ܘܟܕ ܡܪܠܢ ܠܘ ܢܝܢܘܪ ܘܠܐ ܚܒܪ̈ܢܝܕܢ ܒܫܘܒܗܪܐ، ܐܚܢܐ ܒܘ ܠܫܢܝܕܢ ܓܡܝܢܐ ܣܘܪܝܘܝܐ. ܠܐ ܓܠܙܡ، مادام ܐܘ ܐܬܘܪܘܝܐ ܣܘܪܝܘܝܐ ܚܝܘ، ܣܘܪܝܘܝܐ ܙܘܕ ܦܠܝܚܘܝܐ ܡܩܒܠܘ، ܣܘܪܝܘܝܐ، ܟܠܢ ܣܘܪܝܘܝܐ ܝܢܐ. ܦܐ ܒܘ ܐܠܦ ܒܝܬ ܣܘܪܝܝܬܐ ܚܕܬܐ، ܟܬܠܢ ܬܠܬ ܐܘܬܘܬܐ ܟܝܒ̈ܐ، ܐܠܦ، ܘܘ، ܝܘܕ. ܐܝ ܐܠܦ ܟܕ ܡܪܠܗ ܢܥܡ ܦܐܩ، ܟܬܘܬ ܠܗ ܣܬܐ، ܐܣܘܪܘܝܐ، ܠܐ ܟܠܙܡ ܡܩܪܘܝܐ. ܚܟ ܟܘܬܒ ܣܘܪܝܘܝܐ، ܣܘܪܘܝܐ، ܒܣ ܥܡ ܐܠܦ، ܥܠ ܐܘܬܘܬܐ ܟܪܝܗܬܐ ܝܘ. ܡܘܟܐ، ܐܝܢܐ ܩܐ ܕܝܡܘ ܓܘܪܓ ܒܘܫ ܕܡܘܠܗ ܐܟܘܠ ܐܘ ܡܝܣ، ܟܝܒܐ ܕܡܘܠܗ ܟܘܠ، ܟܝܒܐ ܕܡܘܠܗ ܐܟܘܠ. ܬܘܕܝ.